ພວກອັນຄວາມເຊື່ອກ່ຽວກັບປະເພນີໃນການເຜົາສົບ ເພາະວ່າເຄີຍທຳກັນມາຍາວນານ 50-60 ປີແລ້ວ ຫຼື 100 ພຸ້ນບຸ. ເວລາຄົນຕາຍຈັ່ງຊີ້ ສະໄໝແຕ່ກີ້ຫັ້ນຍາກເນາະ ຄະລຳ ແຕ່ວ່າໄຫຼຕາຍກໍເອີ້ນຕາຍໂຫງ ນອນຫຼັບຕາຍ ເອີ້ນຕາຍໂຫງ ຕາຍອຸບັດຕິເຫດ ຖືກຍິງຕາຍ ຖືກຂ້າຕາຍ ລົດຊົນຕາຍ ຟ້າຜ່າຕາຍ ເອີ້ນຕາຍໂຫງ. ບໍ່ໃຫ້ເອົາເຂົ້າບ້ານ ແມ່ນບໍ່ລະ? ຕ້ອງເອົາໄວ້ນາ ເອົາໄວ້ໝ່ອງອື່ນໆ ຕະຫຼອດທັງການນຳໄປເຜົາຈັ່ງຊີ້ ກໍມີຄວາມຄະລຳ ຫຼືວ່າມີຂໍ້ຫ້າມ ຢ້ານຜິດບ້ານຜິດເມືອງ ຢ້ານ ຄຳວ່າຄະລຳນີ້ຄືຢ້ານ ກົວ ກົວຜິດບ້ານຜິດເມືອງ ກົວບ້ານເມືອງຖະຫຼົ່ມ ກົວຫາຢູ່ຫາກິນບໍ່ໄດ້ ກົວຝົນໄມ່ຕົກຕ້ອງຕາມລະດູການມັ້ງ ອົດຢາກແຫ້ງແລ້ງ ຫຼືຈະທຳໃຫ້ບຸກຄົນຜູ້ອື່ນປ່ວຍສືບຕໍ່ກັນໄປເລື້ອຍໆມັ້ງເນາະ. ນີ້ຄືປະເພນີຄວາມເຊື່ອທີ່ເຄີຍເປັນມາເລື້ອຍໆ ເລື້ອຍໆ. ຄວາມເຊື່ອກັບຄວາມຈິງມັນຄົນລະຢ່າງກັນ ເນື່ອງເພາະວ່າເຮົາຂາດການໄດ້ຍິນໄດ້ຟັງທຳ ການໄດ້ຟັງຄວາມຈິງ ແລ້ວກໍເຮົາຂາດບຸກຄົນຜູ້ຮູ້ ຄືພະສົງອົງເຈົ້າເປັນຜູ້ນຳທາງຈິດວິນຍານ ເປັນຜູ້ນຳທາງ ນຳເອົາຄວາມຈິງຂອງພຸດທະເຈົ້າມາສະແດງ. ແຕ່ນີ້ບໍ່ມີຜູ້ໃດຮູ້ ໝູ່ພິກສຸນັກບວດທັງຫຼາຍກໍບວດຕາມປະເພນີມັ້ງ ບວດຕາມ ແຄ່ວ່າບໍ່ໄດ້ສຶກສາ ບໍ່ໄດ້ຝຶກຫັດປະຕິບັດ ກໍເລີຍເກີດກາຍເປັນວ່າ ແລ້ວແຕ່ຊາວບ້ານຊິພາເຮັດ ສ່ວນມາກ ແຕ່ກີ້ຈິງໆນະ ແຕ່ວ່າວັນອັງຄານເຜົາບໍ່ໄດ້ ວັນຂຶ້ນເທົ່ານັ້ນກໍເຜົາບໍ່ໄດ້ ວັນແຮມເທົ່ານີ້ເຜົາບໍ່ໄດ້ ຄືຕາມປະເພນີຄວາມເຊື່ອຂອງແຕ່ລະໝູ່ບ້ານ ໝູ່ບ້ານນະ ແມ່ນບໍ່ລະ? ເພາະວ່າຢ້ານຝົນບໍ່ຕົກຕ້ອງຕາມລະດູການ ຢ້ານໂລກຮາ ຢ້ານໂລກໄພໄຂ້ເຈັບຕ່າງໆເຂົ້າສູ່ໝູ່ບ້ານ ຢ້ານຄົນຕາຍຕິດຕໍ່ ຢ້ານທຸກສາລະພັດ ສາລະພັດຢ້ານ ແລະ ເພາະວ່າເຮົາບໍ່ໄດ້ຍິນໄດ້ຟັງທຳ ຄືຄວາມຈິງຈາກທ່ານຜູ້ຮູ້. ເຖິງແມ່ນວ່າ ບາດນີ້ ຖ້າມີທ່ານຜູ້ຮູ້ ພະຜູ້ເພິ່ນປະຕິບັດດີປະຕິບັດຊອບມາບອກກໍບໍ່ຟັງເດ້. ຄືວ່າພໍ່ແມ່ພາເຮັດມາ ປູ່ຍ່າຕາຍາຍພາເຮັດມາແບບນັ້ນແບບນີ້ ຜິດເປິງບ້ານ ຜິດປະເພນີບ້ານ ໃນບ້ານຕົວເອງລະ ເປິງບ້ານກໍດີ ຜິດປະເພນີຈັ່ງຊັ້ນຈັ່ງຊີ້ ສາລະພັດກໍບໍ່ຟັງ ເພິ່ນກໍແຄ່ນັ້ນເດ້. ເມື່ອບໍ່ໄດ້ນັ້ນກໍປ່ອຍໄປ. ແລະ ບາດນີ້ ເໝືອນທຸກມື້ນີ້ ບາດນີ້ ເວລາຜູ້ໃດຕາຍມາ ເອົາເຂົ້າບ້ານໄດ້ ບາດນີ້ ຕາຍໄປເລີຍກໍຊ່າງ ຄົນຟື້ນມາໄດ້ແລ້ວເນາະ. ແຕ່ວ່າສ່ວນທີ່ເສຍມາກທີ່ສຸດກໍຄືການສວດສົບຫຼາຍໆມື້ ແມ່ນບໍ່ລະ? ການນຳສົບໄປໄວ້ໃນບ້ານຫຼາຍໆມື້ 5 ມື້ 7 ມື້ ຫຍຸ້ງຍາກກັບອາຫານການຢູ່ການກິນເດ້. ບາງຄົນບໍ່ມີເງິນໄດ້ໄປຢິບໄປຢືມເນາະ ໄດ້ຢືມຈາກໄທບ້ານມັ້ງ ຢືມທະນາຄານມັ້ງ ກູ້ໜີ້ຢືມສິນມາ ເພື່ອຊິມາຈັດງານສົບ ເບິດ 200,000 300,000 ເຂົ້າໄປເລື້ອຍບາດນີ້. ແລ້ວກໍນຳການລະຫຼິ້ນຕ່າງໆເຂົ້າມາສູ່ງານສົບ ຫຼິ້ນໄຮໂລ ຫຼິ້ນໄພ້ ຕ່າງໆສາລະພັດໃນການຫຼິ້ນໃນທາງຈິບຫາຍເນາະ. ແລ້ວຄົນທີ່ເປັນເຈົ້າຂອງບ້ານເຈົ້າຂອງສົບ ກໍວຸ່ນວາຍຢູ່ກັບການຫາແນວຢູ່ຫາແນວກິນ ບາງບ່ອນກໍຂ້າງົວ ຂ້າຄວາຍ ຂ້າໝູ ເປັດ ໄກ່ ປູ ປາ ຫອຍ ທີ່ສຳຄັນຂາດບໍ່ໄດ້ຄືເຫຼົ້າ ນີ້ ພາກັນເຮັດໄປຈັ່ງຊັ້ນ. ເວລາຄົນ ພະມາແລ້ວ ໄປເຄາະໂລງ ພະມາແລ້ວເດີ ໄຫວ້ພະຮັບສິນເດີ ເອົາສິນເດີ ເນຍ ແລ້ວກໍແຕ່ງຖາດພາເຂົ້າອີ່ຫຍັງຕອກປອກແຕກແປກ ມີແຕ່ແນວແຊບໆດອກ ແຕ່ງໄວ້ ເອົາໄປວາງໄວ້ຂ້າງໂລງສົບນັ້ນແຫຼະ ແລ້ວກໍແຕ່ງໃສ່ ຫຼືບາງທີກໍເປັນແຕ່ງຊານເຮືອນ ຊານເລົ້າ ຫຼືໃນປ່າໝ່ອງໃດໝ່ອງໜຶ່ງກໍເວົ້າໄປ ແລ້ວມັນມາເດີ ມາກິນຈັ່ງຊັ້ນຈັ່ງຊີ້ເດີ ກໍວ່າໄປເນາະ. ແຕ່ວ່າຊຸມື້ນີ້ເຮົາ ສັງເກດເບິ່ງໂລດ ງານສົບແຕ່ລະງານ 200,000 300,000 ເດີເບິດ ຊື່ວ່າຊິໄປເຜົາໄດ້ເນາະ ຊື່ວ່າຊິໄປເຜົາໄດ້ເດ້. ບັດນີ້ພວກຜູ້ເຖົ້າຜູ້ແກ່ກໍວ່າອີກລະ ກໍວ່າຖ້າບໍ່ເຮັດແບບນັ້ນແບບນີ້ ມັນຊິຜິດປະເພນີ ມັນຄະລຳ ແລ້ວກໍຢ້ານຄົນຕາຍບໍ່ໄດ້ບຸນ ນັ້ນ ໄປຫັ້ນລະບາດນີ້ ເລີຍເອົາໄວ້ດົນໆ ຜູ້ຈະເປັນເຈົ້າພາບນັ້ນເບິດ 200,000 300,000 ແລ້ວ ຮູ້ຈັກບໍ່? ຈັກຂ້າງົວຂ້າຄວາຍ ໝູໝາກາໄກ່ ຫອຍແຄງມະແລງພູ່ ເຄື່ອງກັບກົງກັບແກ້ມ ເຫຼົ້າ ຈັ່ງຊີ້. ບາດນີ້ຄົນຕາຍຄິດວ່າຊິໄດ້ບຸນຕິ ໄປເຮັດແນວນັ້ນລະ. ຄຳວ່າບຸນ ຄຳວ່າບາບ ຄວາມດີກັບຄວາມເລວ ມັນສະສົມໄວ້ຕັ້ງແຕ່ຕອນທີ່ມີຊີວິດພຸ້ນ ມັນບໍ່ມາໄດ້ຕອນຕາຍເດ້. ມັນບໍ່ໄດ້ກ່ຽວກັນກັບຊິເອົາພະມາສວດຫຼາຍມື້ ບໍ່ໄດ້ກ່ຽວກັນເດ້ກັບໝ່ອງຫັ້ນ. ແລະຈັ່ງບອກວ່າມັນສິ້ນເປືອງເປົ່າໆ ແລ້ວກະລູກເຕົ້າເຫຼົ່າຫຼານພີ່ນ້ອງ ເສຍເງິນເສຍທອງໄປເປົ່າ ບໍ່ແມ່ນເປົ່າປະໂຫຍດຊ້ຳແໝ ແບບເປັນທຸກເລີຍລະ ແບບເປັນທຸກເລີຍ ເປັນໜີ້ເປັນສິນແສນ 200,000 300,000 ເຂົ້າໄປກໍມີເດ້ບາດນີ້ ແມ່ນບໍ່ລະ? ນັ້ນແຫຼະ ຈັ່ງຊິບອກຄວາມຈິງໃຫ້ວ່າ ແຕ່ລະຄົນນັ້ນນະ ຄົນຫຼັງຈາກຕາຍແລ້ວນັ້ນ ບໍ່ມີຫຍັງ ບໍ່ໄດ້ຫຍັງ ເຮັດຫຍັງບໍ່ໄດ້. ກ່ອນທີ່ຊິຕາຍ ໃນຄວາມເຄີຍຊິນໃນການສັ່ງສົມຂອງແຕ່ລະຄົນ ເຂົາເຄີຍຫາຢູ່ຫາກິນ ຫາປູຫາປາ ລັກເປັດລັກໄກ່ ປຸ້ນກີ້ ຫຍັງກໍແລ້ວແຕ່ທີ່ມັນໄປທາງ ເຂົາຄິດແນວນັ້ນ ເຂົາຊິນຶກແຕ່ແນວນັ້ນ. ບາດໃຈຊິຂາດ ສຸດທ້າຍເຂົາຊິໄປເກີດຄະຕິນິມິດຕ່າງໆເກີດຂຶ້ນ. ຄະຕິຄືທາງໄປ ນິມິດຄືພາບ ຄວາມເຄີຍຊິນທີ່ເຈົ້າຂອງເຄີຍເຮັດໄວ້ ເຄີຍໄປລັກນັ້ນລັກນີ້ໄວ້ ພາບມັນຊິຂຶ້ນມາ ເກີດຄວາມເດືອດຮ້ອນ ແລະ ກັງວົນ. ບາດນີ້ຖ້າຄົນເຄີຍທຳບຸນ ມັນກໍຊິຄິດຢາກໄປວັດ ຢາກໄປທານນັ້ນທານນີ້ ເຮັດນັ້ນເຮັດນີ້ ເຮັດກ່ຽວກັບວັດນັ້ນແຫຼະ ກ່ຽວກັບສັງຄະທານບໍ ກ່ຽວກັບຖວາຍຜ້າ ກ່ຽວກັບສວດມົນ ກ່ຽວກັບໄຫວ້ພະ ກ່ຽວກັບທຳຄວາມສະອາດເຊັດຖູພະພຸດທະຮູບ ປະຕິມາກອນ ກວາດລານວັດພະເຈດີ ຫຍັງຕ່າງໆ ມັນຊິຄິດໄປແບບນີ້. ພໍດີໃຈຂາດປຶບ ພວກນັ້ນທັງຫຼາຍເຫຼົ່ານັ້ນ ເຂົາກໍຊິໄປສະຫວັນຂອງເຂົາເອງ ເຂົາຊິນ. ແຕ່ວ່າຖ້າຄົນຊິນໃນການຄິດນຶກ ຄົນເຄີຍໄປໃສ່ເບັດຫາປູຫາປາ ຕຶກແຫ ໄລ່ມອງກາງດາງມື້ນີ້ ຂ້າເປັດຂ້າໄກ່ ຫາກົບຫາຂຽດ ມັນກໍຊິຄິດແນວນີ້ ພາບເຫຼົ່ານີ້ ຫຼືຄວາມຄິດເຫຼົ່ານີ້ກໍຊິຜຸດຂຶ້ນ. ມັນບໍ່ໄດ້ກ່ຽວກັບຕາຍວັນຈັນ ອັງຄານ ພະຫັດ ສຸກ ເສົາ ແລະ ອາທິດ ແລ້ວມັນກໍບໍ່ໄດ້ກ່ຽວກັບວ່າຕາຍນັ້ນ ຫຼັບຕາຍ ນອນຫຼາຍຕາຍ ລົດຊົນຕາຍ ຖືກຍິງຕາຍ ຂ້າຕາຍ ຫຍັງຕ່າງໆ ກໍແລ້ວແຕ່. ນັ້ນແຫຼະ ເອົາເຂົ້າບ້ານໄດ້ຫຼືບໍ່ໄດ້ ມັນບໍ່ໄດ້ກ່ຽວກັບໝ່ອງຫັ້ນ. ນີ້ແຫຼະ ແລະທີ່ສຳຄັນ ຄົນທຸກມື້ນີ້ຈັດງານສົບໃຫ້ລູກເຕົ້າເຫຼົ່າຫຼານ ຫຼືພີ່ນ້ອງຍາດໆ ເປັນທຸກ ເພາະວ່າເປັນໜີ້ ບໍ່ມີກໍໄດ້ຢືມ. ຊິບອກຄວາມຈິງໃຫ້ ຕາຍແລ້ວບໍ່ໄດ້ຫຍັງ ທາງທີ່ດີສຸດນັ້ນ ລີບເຜົາເລີຍ ເຂົ້າໃຈບໍ່ລະ? ເຜົາເລີຍ ບໍ່ຕ້ອງໄປສົນໃຈດອກອັນໂຕນັ້ນ. ພວກເຈົ້າບໍ່ສຶກສາຄຳສອນພະພຸດທະເຈົ້າ ພວກເຈົ້າບໍ່ຟັງພະຜູ້ຮູ້. ບັດນີ້ພະໃນບ້ານ ບໍ່ແມ່ນພະດອກ ເອີ້ນວ່າໝູ່ພິກສຸສົງທັງຫຼາຍ ບວດຮັກສາວັດນັ້ນນະ. ໄທບ້ານພາເຮັດຈັ່ງໃດກໍເຮັດໄປ ແລ້ວແຕ່ເດີ ແລ້ວແຕ່ພວກເຈົ້າ ແມ່ນບໍ່ລະ? ມາມົນມາເອີ້ນຂ້ອຍໄປສວດ ຂ້ອຍກໍໄປສວດ. ໃສ່ຊອງໃສ່ຫຍັງເທົ່າໃດກໍຊ່າງ ແຕ່ວ່າບາງໝ່ອງບໍ່ແມ່ນເດ້ ໂອ້ຍ 300 ໜຶ່ງ ບໍ່ຄຸ້ມຄ່າ ວ່າເດ້ເນາະ. ມັນບໍ່ໄດ້ຮູ້ຈັກຄວາມແມ່ງອີ່ຫຍັງເດ້ ພວກຫ່ານັ້ນ. ຈັ່ງຊັ້ນແລ້ວ ຖ້າວ່າ 500 ໄຄແດ່ເນາະ ວ່າເດ້ ບາດນີ້ ມີເບິດ ເຮັດອັນອີ່ຫຍັງ ຜ້າຂາວ ເຂົາເອີ້ນຫໍ່ສັກອະນິດຈາແມ່ນບໍ່? ພຸ້ນນະ ໂອ້ຍ ມັນຊິໄປໄດ້ຫຍັງນຳກັບຫໍ່ອັນສັກອະນິດຈາ ອຸ້ມປຸ້ມອິ້ມປິ້ມແຕ່ລະມື້ນັ້ນເນາະ. ນີ້ຄືຊິບອກຄວາມຈິງໃຫ້ແຕ່ລະຄົນຟັງ ແລ້ວເອົາໄປເຮັດນຳ. ຖ້າພວກເຈົ້າບໍ່ຢາກຊິບຫາຍນັ້ນ ຈັກວ່າລະ ພວກເຈົ້າກໍຊິບຫາຍຕົວະ. ມັນບໍ່ຕ່ຳກວ່າແສນເດ້ ແຕ່ລະງານສົບ ງານສົບນີ້ ແມ່ນບໍ່ລະ? ທຸກກໍເປັນບໍ່ຕ່ຳກວ່າແສນຊຸມື້ນີ້. ເຂົາກໍຊິເວົ້າ ໂອ້ຍ ຍິ່ງພວກວ່າ ອສມ ຫຼືວ່າພວກອັນ ຈັດທີມໃຫ້ເລີຍເດ້. ຄ່າເຕັ້ນຊຸດນີ້ເທົ່ານັ້ນໝື່ນ ແມ່ນບໍ່ລະ? ຊຸດຄ່າເຕັ້ນ ຊຸດແຕ່ງສົບ ຫຼືແຕ່ງງານ ແຕ່ງໜ້າງານໃຫ້ນັ້ນນະ ແຕ່ງດອກໄມ້ພວງຫລີດແບບນັ້ນແບບນີ້ ຈັດໂຕະຈັດເຕະໃຫ້ ແຕ່ງໃຫ້ເລີຍ ຊຸດເຫຼົ້າຊຸດຢາອາຫານ ແມ່ນບໍ່? ພວກນີ້ເປັນພວກປະກາດອັນຄວາມດີເນາະ ຄວາມດີປະກາດບໍ່ດົນດອກ ບໍ່ເກີນ 30 ນາທີກໍເຊົາຢູ່ ແຕ່ຖ້າປະກາດຄວາມເລວ ແມ່ມຶງ 10 ປີຊິໄດ້ເຜົາບໍ່? ມັນຫຼາຍ ຊັ້ນແລ້ວ ບອກໃຫ້ວ່າມັນສິ້ນເປືອງ ແລ້ວກໍທຳໃຫ້ຕົວເອງເປັນທຸກ ແລ້ວເປັນໜີ້ ເປັນໜີ້ກໍເປັນທຸກນັ້ນແຫຼະ. ຄົນຕາຍແລ້ວຊິໄປມີອີ່ຫຍັງກັບຮ່າງກາຍສົບນັ້ນໆ ມັນຂຶ້ນຢູ່ກັບທີ່ເຂົາກະທຳໄວ້ແລ້ວ ຕອນທີ່ຍັງມີຊີວິດຢູ່ ເລີ່ມຕົ້ນຕັ້ງແຕ່ເປັນເດັກນ້ອຍພຸ້ນລະ ເລີ່ມຕົ້ນຕັ້ງແຕ່ເກີດຂຶ້ນມາຈົນວ່າຮອດເຖົ້າຕາຍ ຕາຍແລ້ວກໍຈົບກັນແລ້ວ ຈິດສຸດທ້າຍໄປທາງໃດ ຄວາມຄິດຄິດເຖິງໝ່ອງໃດ ມີອາລົມໃດກໍເປັນໄປຕາມນັ້ນ ເກີດເລີຍ ໄປເລີຍ ນັ້ນແຫຼ້ວ ຊະລາມໍລະນະ ໂສກະປະລິເທວະທຸກນີ້ ຄືຕາຍແລ້ວປຶບ ມັນກໍໄປໝ່ອງໃໝ່ໂລດເດ້ນັ້ນນະ ມັນບໍ່ໄດ້ຢູ່ນຳສົບອັນນັ້ນເດ້. ທີ່ພວກເຮົາເຄີຍຮູ້ເຄີຍເຫັນວ່າວິນຍານອີ່ຫຍັງທີ່ວ່າໄຫ້ນຳສົບໝັ້ງ ນັ່ງເຝົ້າໝັ້ງ ອັນນັ້ນນີ້ມັນບໍ່ແມ່ນ ເປັນຄວາມຄິດຜິດ ເປັນຄວາມເຫັນຜິດເບິດນັ້ນແຫຼະ. ຈັ່ງຊັ້ນແຫຼະ ຈະພາກັນເອົາໄວ້ດົນ ຖ້າເອົາໄວ້ດົນກໍເສຍເງິນຫຼາຍແຫຼະ ລອງເບິ່ງແມ່ວະ ເນາະ. ງ່າຍ ເປັນໄປໄດ້ ຕາຍປຶບ ເອົາມາເຜົາໂລດ. ອັນນີ້ເຮັດໃຫ້ເບິ່ງເປັນຕົວຢ່າງແລ້ວເດ້ນີ້ ເຮັດໃຫ້ເບິ່ງແລ້ວ. ພຸ້ນ ຕາຍຢູ່ໂຮງບານ ທາງນີ້ຈັດນັ້ນ ຈັດອັນເຕົາເຜົາ ຈັດເຕົາເຜົາ ຖ່ານໃສ່ຫຼືຍັງ ຮຽບຮ້ອຍແລ້ວ ເອົາອອກມາບັດນີ້ ແລ້ວໆ ຖ່ານໃສ່ແລ້ວ ນັ້ນນີ້ໃສ່ແລ້ວ ເອົາອອກມາ ຫາມລົງລົດ ມັນກໍຂຶ້ນໃສ່ເຕົາຖ່ານໂລດເດ້ ຈູດເລີຍ. ບໍ່ໄດ້ສວດຍາກ ເພາະວ່າເຂົາສວດເອົາເອງ ແຕ່ເຂົາບໍ່ທັນໄດ້ຕາຍພຸ້ນ ຈັກບໍ່ລະ ສວດຫຼືບໍ່ສວດຕົວນັ້ນ ກໍເປັນການສັ່ງສົມຢູ່ດອກ. ຄວາມຈິງ ຄວາມໝາຍແທ້ຈິງກໍຄືຢູ່ທີ່ຈິດສຸດທ້າຍ ໝາຍເຖິງຄວາມຄິດສຸດທ້າຍຂອງເຂົາ ເຂົາຊິປ່ອຍວາງຫຼືບໍ່ປ່ອຍວາງ ຫຼືເຂົາຊິນຶກເຖິງບົດສວດມົນບົດໃດບົດໜຶ່ງ ຕາຍປຶບ ມັນອອກ ຈິດອອກຈາກຮ່າງ ໄປສູ່ສະຫວັນເລີຍ ນຶກເຖິງພະພຸດທະເຈົ້າ ໄປສູ່ສະຫວັນເລີຍ ຊົງຊານຈະເລີນຊານ ອ່ອນຫຼືແກ່ກໍຕາມ ກໍໄປສູ່ພົມມະໂລກໄປເລີຍ. ຜູ້ຕາຍໃນລົມຫາຍໃຈກໍສູ່ສຸດທາວາດໄປເລີຍ. ຜູ້ປ່ອຍວາງໄດ້ແລ້ວກໍນິບພານອະລະຫັນໄປເລີຍ ຈົບໄປເລີຍ ບໍ່ໄດ້ກ່ຽວກັນກັບອັນຍານ ບໍ່ໄດ້ບຸນຕອນມາຟັງພະສວດນັ້ນນີ້ ແມ່ນບໍ່ລະ? ຈື່ໄວ້ ຖ້າຢ້ານເຮັດບໍ່ຖືກ ມື້ນີ້ຊິເຜົາໃຫ້ດອກ ບໍ່ເອົາເງິນດອກ ມີແຕ່ເອົາໃຫ້ຊ້ຳ. ງານສົບໃດຢູ່ແຖວນີ້ ວ່າແຕ່ອັນມາບອກເຮົາ ມີແຕ່ເອົາເງິນໄປໃຫ້ເຮົາຫັ້ນ ບໍ່ໄປສວດເອົາເງິນໃຜເດ້ ແມ່ນບໍ່ລະ? ມາຂໍພະເອົາໃຫ້ ໃຫ້ເງິນໄປພ້ອມ ໄປຮ່ວມງານສົບກັບເຂົາ ພໍເປັນສັນຕິ ຫຼືຜູກຄວາມເປັນມິດກັນໄວ້ຊື່ໆເດ້ ອັນນັ້ນ ມັນບໍ່ໄດ້ອັນບຸນນຳອັນຄົນຕາຍເດ້ ຮູ້ຈັກບໍ່ລະ? ມັນບໍ່ອັນນັ້ນເດ້ ເພຽງແຕ່ວ່າເຮົາເຮັດເພື່ອເປັນການຜູກມິດ ເພື່ອໃຫ້ເກີດຄວາມຢູ່ຮ່ວມກັນໂດຍຄວາມສະຫງົບສຸກນັ້ນແຫຼະ. ນັ້ນແຫຼະ ພວກເຈົ້າຊິສວດ 100 ປີກໍຊ່າງ ມັນບໍ່ໄດ້ຂຶ້ນຢູ່ກັບພວກໄປສວດໃຫ້ເດ້ ມັນຂຶ້ນຢູ່ກັບເຂົາກະທຳກຳອັນໃດໄວ້ ໄມ່ວ່າບຸນຫຼືບາບ ໃນຂະນະທີ່ມີຊີວິດຢູ່. ບັດນີ້ສຳຄັນ ຄວາມຄິດເຖິງສຸດທ້າຍ ຈິດສຸດທ້າຍ ເຈົ້າຊິນຶກເຖິງບຸນຫຼືບາບເທົ່ານັ້ນ ເຈົ້າຊິເປັນໄປຕາມນັ້ນ. ແຕ່ວ່າບຸກຄົນຜູ້ໃດຝຶກຫັດດີແລ້ວ ໂສດາ ສະກິທາຄາ ອະນາຄາ ຫຼື ອະລະຫັນ ກໍເປັນໄປຕາມທີ່ເຂົາເຈົ້າເຮັດເອົາໄວ້ຕອນທີ່ຍັງມີຊີວິດຢູ່ ໄມ່ໃຊ່ຫຼັງຈາກເສຍຊີວິດ ຢາກວ່າລະ ຫຼັງຈາກເສຍຊີວິດແລ້ວນີ້ ເນຍ ເຂົາເຈົ້າເວົ້າສັບວ່າຄົນຕາຍຂາຍຄົນເປັນ ກໍຄົນເປັນລະ ບໍ່ຈັກທີບຈັກແດນຫຍັງ ມັນຕາຍແລ້ວມັນກໍຊິໄປມີຫຍັງ ບໍ່ໄດ້ຕ່າງຈາກກົບຈາກຂຽດຕົວະ ແມ່ນບໍ່ລະ? ຕອນເປັນຄັນບໍ່ຢ້ານເນາະ ບັດຕອນຕາຍກໍຢ້ານຜີຕັດສິນໂລດ ຜີຜູ້ນັ້ນຜີຜູ້ນີ້ໂລດ ບັດຜີເປັດ ຜີໄກ່ ຜີປາດຸກ ຢູ່ໃນທ້ອງເຈົ້າຂອງບັກຫຼາຍກັນ ຄືບໍ່ຢ້ານເນາະ ຜີງົວຜີຄວາຍຄືແຍ່ງປັນກັນກິນ ແບ່ງພູດກັນຢູ່ເນາະ ແມ່ນບໍ່ຊັ້ນ? ນັ້ນແຫຼ້ວ ຜີໝາກໍວ່າຢ້ານລົດຊົນໝາຕາຍ. ຖ້າຄົນຕາຍຢູ່ຫັ້ນ ໂອ້ ມັນຈື່ໂລດເດ້ ຈຳເອົາໂລດ. ໂອ້ຍ ຜີນັ້ນຜີນີ້ວ່າໄປເດ້ ແຫຼະ. ທີ່ພູດເຖິງຄັ້ງພຸດທະການ ອານາພິນທິກະເສດຖີປ່ວຍ ບໍ່ໄດ້ມານິມົນພະຕອນຕາຍເດ້ ນິມົນຕອນເພິ່ນຍັງມີຊີວິດນອນຢູ່ນັ້ນແຫຼະ. ນິມົນມາ ອົງນັ້ນມາເທດໃຫ້ຟັງ ອົງນີ້ມາເທດໃຫ້ຟັງ ກໍບັນລຸໂສດາບັນໄປ ຈັ່ງຊັ້ນແຫຼ້ວ. ຕາຍແລ້ວກໍເອົາໄປເຜົາໂລດເດ້ລະ ຖິ້ມເລີຍເດ້ລະ ບໍ່ໄດ້ມາສວດຫຼາຍໆມື້ຫຼາຍໆຄືນເດ້. ອັນນັ້ນເຂົາເປັນເສດຖີຊ້ຳຕົວະ ເຂົາເຮັດໄວ້ແລ້ວ ເພິ່ນເຮັດໄວ້ແລ້ວ ອານາພິນທິກະເສດຖີເຮັດໄວ້ແລ້ວ ເລີ່ມຕົ້ນແລ້ວກໍສ້າງວັດເຊຕະວັນພຸ້ນ ແມ່ນບໍ່ລະ? ເພິ່ນມີພະລັດຕະນະໄຕເປັນທີ່ເພິ່ງແລ້ວ ສ້າງວັດເຊຕະວັນພ້ອມ ບຳລຸງໝູ່ພິກສຸສົງສາມະເນນ ຕະຫຼອດທັງສະມະນະຊີພາມທັງຫຼາຍທັງເບິດ ເຮັດມາເລື້ອຍໆ ອຸປະຖາກອຸປະຖຳ ໃຫ້ທານ ການກຸສົນບໍ່ເຄີຍຂາດ ພຸ້ນ. ອັນນັ້ນແຫຼ້ວ ຂະໜາດນັ້ນຈິດສຸດທ້າຍຍັງກັງວົນ ແມ່ນບໍ່ນະ? ກ່ອນທີ່ນັ້ນນະ ຍັງມີຄວາມເຮົາຮ້ອນ ແລະ ກັງວົນຫືດໆຫອບໆຢູ່ຫັ້ນແຫຼະ ເພາະວ່າບໍ່ຝຶກພາວະນາ ຮູ້ຈັກບໍ່ລະ? ໄດ້ຕອນທີ່ຂາດໃຈຕາຍເດ້ ບໍ່ແມ່ນໄດ້ມາເລີຍຕັ້ງແຕ່ທີແລກ ທີ່ບອກໃຫ້. ອັນເລື່ອງອານາພິນທິກະເສດຖີເປັນພະໂສດາບັນນີ້ ເຂົ້າໃຈບໍ່ນີ້? ຕອນຈິດໃຈຂາດພີ້ ແຕ່ວ່າໃນເຂົາເຈົ້າຂຽນບັນທຶກມາໄວ້ຈັ່ງຊັ້ນ ແຕ່ວ່າຄວາມຈິງເຮົາເວົ້າໃຫ້ຟັງຢູ່ດຽວນີ້. ກະວົນກະວາຍເຮົາຮ້ອນ ຢາກເຫັນແຕ່ພະພຸດທະເຈົ້ານັ້ນ ພະສາລີບຸດເປັນຜູ້ໄປສະແດງ ເຂົ້າໃຈບໍ່? ແຕ່ວ່າເຮົາເຫັນໃນຊີຣີ ພະພຸດທະເຈົ້າໄປສະແດງເອງ ພະສາລີບຸດເປັນຜູ້ໄປສະແດງທຳໃຫ້ຟັງເດ້ ແຕ່ພະພຸດທະເຈົ້າຊົງພະຍານບອກທາງໃຫ້ ເປັນພຸດທະນິມິດຕ່າງຫາກ ພຸ້ນ ຈູງຂຶ້ນໄປທາງດຸສິດພຸ້ນ ຮູ້ຈັກບໍ່ລະ? ພຸ້ນ ເພິ່ນໄປຢູ່ພຸ້ນ ໄປຢູ່ດຸສິດພຸ້ນ ບໍ່ໄປດາວດຶງດອກ. ຄົນທຳປະໂຫຍດເພື່ອບຸກຄົນຜູ້ອື່ນໄດ້ ຈັກບໍ່ນີ້? ເໝືອນກັນກັບນາງວິສາຂາ ແລ້ວເຂົາວ່າຢູ່ຫັ້ນຢູ່ນີ້ ດຸສິດ ຈັ່ງຊັ້ນແຫຼະ ວ່າເພິ່ນມາຫຼິ້ນໝ່ອງຕ່ຳກວ່າກໍໄດ້ຕົວະ ຊິໄປຍາກຫຍັງເນາະ. ທາງເທື່ອເຮົາກໍໄປເຫັນອາບນ້ຳຢູ່ອັນສະອະໂນດາດນັ້ນເດ້ລະ. ເອົາ ກໍຊິມາບໍ່ໄດ້ບໍ່? ນັ້ນແຫຼະ ນັ້ນຄືໃນສະໄໝໂບລານ ໃນພຸດທະການ ໄປນິມົນພະສົງອົງເຈົ້າມາເທດໃຫ້ຟັງ. ຖ້າຊິເວົ້າເລື່ອງສະໄໝນັ້ນ ເທດກໍວ່າຢູ່ດອກວ່າ ກຸສະລະທຳມາ ກຸສະລະທຳມາ ຫຼືເທດເລື່ອງຕ່າງໆ ແຕ່ວ່າມັນເປັນພາສານັ້ນ ພາສາເຮົາກໍຄືເວົ້າໃຫ້ຟັງຢູ່ດຽວນີ້ແຫຼະ ເນຍ. ບໍ່ວ່າບຸນ ບໍ່ວ່າບາບ ເຮັດໄວ້ຕອນທີ່ມີຊີວິດຢູ່ ນີ້ພາສາເຮົາເວົ້າຢູ່ດຽວນີ້ ແຕ່ວ່າເຮົາ ມັນຕ້ອງໄດ້ແປ ນັ້ນມັນເປັນພາສາຕ່າງປະເທດ ຈັກບໍ່ລະ? ບາລີນັ້ນນະ ມະຄົດນັ້ນນະ ນັ້ນແຫຼະ. ນີ້ຕົວຢ່າງໜຶ່ງ ຕົວຢ່າງສອງ ທຳມິກະອຸບາສົກ ຈັກບໍ່ລະ? ຕົວຢ່າງສອງ ນິມົນພະໃນວັດມາເທດໃຫ້ຟັງຊຸມື້ ຊຸມື້ ແມ່ນບໍ່ລະ? ກ່ອນທີ່ຊິຕາຍ ຕອນນີ້ອານາພິນທະກະເສດຖີຕາຍແລ້ວກໍເອົາໄປເຜົາເລີຍ ບໍ່ໄດ້ເອົາໄວ້ ເຂົ້າໃຈບໍ່ລະ? ນີ້ໜຶ່ງ ທຳມິກະອຸບາສົກຜູ້ທີສອງ ເຂົາເຈົ້າກໍມັກຕັກບາດ ຫຼື ອຸປະຖາກອຸປະຖຳໃນພຸດທະສາສະໜາມາຕະຫຼອດນັ້ນແຫຼະ ທຳມິກະກໍດີ. ບາດນີ້ລາວປ່ວຍໃນລະຫວ່າງ 6-7 ມື້ກ່ອນທີ່ຊິຕາຍ ນິມົນພະມາສະແດງທຳໃຫ້ຟັງຊຸມື້ ຊຸມື້ເດ້. ມື້ສຸດທ້າຍ ມື້ທີ່ຊິຕາຍນັ້ນນະ ພະມາແລ້ວ ພະເພິ່ນກໍສະແດງທຳໄປ ສະແດງທຳໄປ ຄະຕິນິມິດມັນເກີດ ຈັກວ່າທາງໄປ ນິມິດຄືພາບສະຫວັນຕ່າງໆ ມັນປາກົດ ຕະຫຼອດທັງໝູ່ເທບເທວະດາອິນພົມທັງຫຼາຍ ເຊີນຊວນພວກຜູ້ສາວ ພີ່ມາຢູ່ກັບໜູ ຄວັກມືເອົາເດ້. ແຕ່ວ່າໃນຂະນະນັ້ນ ພະກໍສະແດງທຳ ຈິດເພິ່ນກະ ຄືມັນສະຫງົບຢູ່ໃນທຳແລ້ວ ມັນມີຄວາມລະອຽດພໍ ກໍເຫັນສະຫວັນຫົກຊັ້ນເລີຍ ລຽງລາກຊາກຢູ່ນັ້ນນະ ລຽງລາກຊາກຢູ່ ເປັນລົດທິບมั่ງ ເປັນເຮືອທິບมั่ງ ຄ້າຍກັບເຮືອຫົງมั่ງ ຕ່າງໆ ແຫຼະ. ພະກໍສະແດງທຳໄປ ສະແດງທຳໄປ ນອນຟັງເດ້ ຄົນປ່ວຍ ຄົນປ່ວຍນອນຟັງທຳກໍໄດ້ ຈັກບໍ່ລະ? ພຸດທະເຈົ້າອະນຸຍາດໃຫ້ສະແດງໃຫ້ຟັງທຳໄດ້ ໃຫ້ສະແດງທຳໄດ້ ບໍ່ແມ່ນຟັງທຳໄດ້ ສະແດງໄດ້ ພິເສດຄືປ່ວຍ. ທາງນີ້ກໍເອີ້ນວ່າ ຄຸນພີ່ມາຢູ່ກັບໜູ ເຫັນບໍ່ລະ? ທາງນັ້ນກໍ ທ່ານພໍ່ ຄຸນພໍ່ ມາຢູ່ກັບພວກກັບຜົມ ທ່ານກໍຍົກມືຂຶ້ນລະ ດຽວ ດຽວ ດຽວ. ຄຳວ່າດຽວ ດຽວ ດຽວ ໝາຍເຖິງວ່າຢາກຟັງທຳຈົບກ່ອນຈັ່ງຊິໄປ. ທາງລູກຊາຍລູກສາວຫຸ້ມຢູ່ຫັ້ນ ໂອ້ຍ ຕາຍແລ້ວ ໄປນິມົນພະຄຸນເຈົ້າ ຄຸນພໍ່ບອກວ່າ ໃຫ້ພໍກ່ອນ ໃຫ້ພໍກ່ອນ ຢຸດກ່ອນ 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 ນັ້ນນະ. ພະເພິ່ນກໍໄປລະ ບອກເພິ່ນເຊົາ ເພິ່ນກໍຂຶ້ນເມືອໂລດເດ້. ບໍ່ໄດ້ເອົາຊອງດອກ. ບັດນີ້ທາງຄືເພິ່ນຄຸຍກັນກັບເທວະດາທັງຫົກຊັ້ນຢູ່ນັ້ນ ພໍຕາມືນຕາຂຶ້ນ ເອົ້າ ພະໄປໃສເບິດແລ້ວ? ເອົ້າ ກໍພໍ່ໂທບອກວ່າຢຸດກ່ອນ ຢຸດກ່ອນ ດຽວ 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 ນັ້ນນະ. ເອົ້າ ກໍບອກເພິ່ນ ເພິ່ນກໍກັບວັດລະຕົວະປານນີ້. ບໍ່ແມ່ນແບບນັ້ນ ກໍອະທິບາຍໃຫ້ຟັງ. ບໍ່ແມ່ນບອກພະໃຫ້ເຊົາສະແດງທຳເດ້ ພຸ້ນ ບອກວ່າ ບອກຜູ້ເທວະດາທັງຫຼາຍເຫຼົ່ານັ້ນ ທັງຫົກຊັ້ນ ບອກວ່າ ດຽວ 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 ຢຸດກ່ອນ ຢຸດກ່ອນນີ້ ຢ່າເພິ່ງ ໃຫ້ຟັງທຳພວກຄຸນເຈົ້ານີ້ຈົບກ່ອນ ຈັ່ງຊິໄປ. ໄປນິມົນພະມາ ມາຖ້ຽວທີສອງອີກ ໃນມື້ສຸດທ້າຍຊິຕາຍ ພະກໍມາອີກ ກໍສະແດງທຳອີກ ພວກນັ້ນກໍມາອີກຄືກັນ ແບບເກົ່ານັ້ນແຫຼະ ຢຸດ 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 ຢ່າເພິ່ງ ຢ່າເພິ່ງ ດຽວ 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 ເຊົາກ່ອນ ເຊົາກ່ອນ ຢຸດກ່ອນ ພະກໍຢຸດຕົວະ. ພຸ້ນ ແບບດຽວກັນນັ້ນແຫຼະ ເມື່ອຂຶ້ນ ເອົ້າ ພະເພິ່ນໄປໃສເບິດແລ້ວ? ເປັນບາດ ປານນັ້ນວ່າເຂົ້າວັດຟັງທຳ ທຳບຸນກຸສົນບໍ່ມີຂາດ ແຕ່ວ່າມາວິປະລາດຕອນສຸດທ້າຍ ເຮັດຈັ່ງໃດນໍ ລູກກໍກັງວົນໃຈ ໄປເອີ້ນພະມາອີກ ໄປນິມົນເພິ່ນມາອີກ ທັງລູກພວກໜຶ່ງກໍໄປ ແຕ່ລູກຜູ້ອັນໃກ້ຊິດພໍ່ເວົ້າຢູ່ນີ້ ພໍ່ກໍອະທິບາຍແບບເກົ່ານັ້ນແຫຼະ ຜູ້ນັ້ນກໍໄປນິມົນພະໃນວັດນັ້ນນະ ຜູ້ນີ້ກໍອະທິບາຍ ຄືເປັນແນວນີ້ເດ້ລູກ ຜູ້ພໍ່ກໍອະທິບາຍ ສະຫວັນຊັ້ນຈາຕຸມ ຊັ້ນດາວະດຶງ ຊັ້ນຍາມາ ຊັ້ນດຸສິດ ນິມມາ ຊັ້ນປະລິນິມມານີ້ ຜູ້ນີ້ມີລົດທິບ ເປັນລົດທິບ ຜູ້ນີ້ເປັນເຮືອຫົງເດ້ ຜູ້ນີ້ເປັນລົດທິບແບບນີ້ ລັກບອກລັກສະນະ ອັນນາ ມັນເປັນຫງອນຢູ່ນັ້ນ ເອົາດອກໄມ້ມາ ເລີຍເອົາພວງມາໄລມາ ນັ້ນໆໆ ຖ້າລູກບໍ່ເຊື່ອໂຍນໄປ ຕົງນັ້ນແຫຼະ ຊັ້ນ ໂຍນໄປຊື່ໆ ມັນກໍໄປຫ້ອຍເກາະຄໍລໍຢູ່ອັນຫງອນລົດ ຂອງສະຫວັນຊັ້ນດາວະດຶງ ນັ້ນ ເຫັນບໍ່ ຫັ້ນ ທັງຕາຍຊ້ຳ ພະມາຮອດພໍດີ ຕາຍແລ້ວ ຈັ່ງຊັ້ນແລ້ວ ຕາຍແລ້ວ ເລີຍໄປແຄ່ດາວະດຶງ ແທນທີ່ຊິໄປບັກສູງພຸ້ນ ເຂົ້າໃຈບໍ່ລະ? ແທນທີ່ຊິໄປຮອດປະລະນິມພຸ້ນ ຊັ້ນຫົກພຸ້ນ ຈັ່ງຊັ້ນແຫຼະ ນີ້ເຂົາເຈົ້າ ພວກນີ້ເປັນຫຍັງຄືບໍ່ໄດ້ໄປສູງ? ພວກນີ້ຄືບໍ່ໄປພົມ? ອາດຊິມີຢູ່ ແຕ່ວ່າບໍ່ຊິນ ອາໄສການຟັງກັບອາໄສການໃຫ້ທານ ທຳຄວາມດີຢ່າງອື່ນນະ ເລີຍໄປໝູ່ສະຫວັນຈາກຫົກຊັ້ນລົງມາ ລັກສະນະນັ້ນ. ພະມາຮອດ ອ້າວ ຄຸນພໍ່ທຳມິກະເປັນຈັ່ງໃດ? ຕາຍແລ້ວພະຄຸນເຈົ້າ. ຕາຍແລ້ວ ມື້ອື່ນກໍເອົາໄປເຜົາເດີ ບໍ່ໄດ້ໄປສວດຄົນຕາຍເດ້ ສວດຄົນເປັນ ຢາກວ່ານີ້ ບ້ານເຮົາວ່າສວດ ບໍ່ໄດ້ສະແດງທຳໃຫ້ຄົນຕາຍຟັງເດ້ ຄົນເປັນໄດ້ຟັງສາກລາກຢູ່ດຽວນີ້ ເຂົ້າໃຈບໍ່ນີ້? ດຽວກັນ ນັ້ນແຫຼະ ນີ້ຄືຕົວຢ່າງໃນຄັ້ງພຸດທະການມີຢູ່. ຍາມເຊົ້າມາກໍຫາມອະເຍາະອະເຍາະໄປ ກັບຄົນມີເງິນແດ່ກໍໄດ້ເຜົາ ຮູ້ຈັກບໍ່ລະ? ຄົນບໍ່ມີເງິນກໍຖິ້ມປ່າຊ້າຜີດິບ ຮູ້ຈັກບໍ່? ປ່າຊ້າຜີດິບ ຄືນາງສິລິມານັ້ນແຫຼະ ປ່າຊ້າຜີດິບ. ພຸດທະເຈົ້າເພິ່ນຊິສະແດງທຳ ນັ້ນແຫຼະ ອາດຈະເປັນຈຸດປະກາຍ ຫຼື ຕົ້ນກຳເນີດຂອງການສວດສົບກໍເລີຍ ນາງສິລິມາໄດ້ຮັບຈ້າງເປັນເມຍເສດຖີ ເພື່ອໃຫ້ນາງ ອີ່ຫຍັງລະ ລືມຊື່ລະນີ້ ຄຸດສຸດຕາບໍ? ຄືນາງອຸນຕຣາແມນນີ້ນະ ນາງຫຍັງ ນາງອຸດຕະລາເນາະ ນາງອຸດຕະລາຈ້າງໄປເປັນເມຍເສດຖີເຖິງ 15 ມື້ພຸ້ນລະ. ນັ້ນແຫຼະ ຂະໜາດລາວທຳກຳໜັກໆ ເອົາ ລາວກໍເປັນໂສເພນີ ຜົວລາວບໍ່ຕ້ອງອຶດ ບໍ່ ເຍອະແຍະ ແມ່ນບໍ່ລະ? ແຕ່ເວົ້າເລື່ອງຜິດສິນ ບໍ່ມີສິນຈັກຂໍ້ດອກ ແຕ່ເວົ້າເລື່ອງນັ້ນ ກໍໂສເພນີ ກໍຫາເງິນກັບການແບບນັ້ນເດ້ ກັບການໄລ່ລຳ ກັບການເລ່ຫຼ່ຽມ ກັບຫຼາຍໆຢ່າງ ຕະຫຼອດເຖິງເຂົາເລີຍຈ້າງເປັນ ເປັນໝື່ນກະຫາປະນະພຸ້ນລະໄປ ຈ້າງມາເປັນເມຍຊົ່ວຄາວ ມາທຳໜ້າທີ່ແທນຜົວ ຜົວອັນນາງອັນອຸດຕະລາບໍ ນັ້ນແຫຼະ ເອົາມາຈ້າງມາທຳໜ້າທີ່ແທນເມຍ ເມຍນີ້ຂໍເວລາໄດ້ທຳບຸນທຳທານກັບພຸດທະສາສະໜານະ ຈົນພຸ້ນລະ. ຖ້າຊິເວົ້າໂດຍປະຫວັດກໍຄືນາງອັນນີ້ ລາວຊິມີ ຜູ້ໃດຢາກນອນນຳລາວນັ້ນກໍຕ້ອງມີເງິນ 1000 ກະຫາປະນະ ຈັ່ງໄດ້ນອນນຳຕໍ່ຄືນ ຈັກວ່າລະ ກໍຂາຍໂຕເນາະ ກໍຈັ່ງຊັ້ນ ໂສເພນີໄປ. ບັດນີ້ມານີ້ ຕໍ່ມາກໍໄດ້ມາອັນນັ້ນອັນນີ້ກັນນັ້ນແຫຼະ ມັນຊິຍາວວະ ແຕ່ຊິເວົ້າເລື່ອງລາວ ເອົາຕົ້ມນ້ຳຮ້ອນໆໄປລວກໜ້ານາງອຸດຕະລາ ນາງ ຈົນວ່າເຂົາທຸບຕີ ຈົນວ່າໄດ້ຍິນຟັງທຳພະພຸດທະເຈົ້າ. ເມື່ອພະພຸດທະເຈົ້າອະໂຫສິໃຫ້ ນາງອຸດຕະລາກໍອະໂຫສິໃຫ້ ມັນເປັນກຸສົໂລບາຍ. ສຸດທ້າຍແລ້ວ ຫຼັງຈາກລາວຟັງທຳຂອງພະພຸດທະເຈົ້າ ລາວເລີຍບັນລຸພະໂສດາບັນນັ້ນ ເຫັນບໍ່ລະ? ບັນລຸໂສດາບັນກ່ອນເດ້. ແຕ່ວ່າກໍເບິດຄ່າຈ້າງກັນພໍດີ ເບິດສັນຍາ ກໍເລີຍກັບໄປພຸ້ນ ໄປຢູ່ໃນຊ່ອງ. ຫຼັງຈາກບັນລຸທຳໂສດາບັນແລ້ວນະ ນີ້ບັນລຸກ່ອນ 7 ມື້ຊິຕາຍນີ້ ເຫັນບໍ່ນີ້? ບັນລຸແລ້ວກັບໄປ ກໍບໍ່ເຮັດຄືເກົ່າ ບໍ່ເຮັດອາຊີບເກົ່າເດ້ ເລີກເລີຍ ເປັນຜູ້ມີສິນບໍລິສຸດດີແລ້ວບາດ. ແຕ່ວ່າກໍປ່ວຍພ້ອມເດ້ ນັ້ນແຫຼະ ພະພາກັນໄປບິນທະບາດຢູ່ໃນຊ່ອງຍິງນາງໂລມຫັ້ນແຫຼະ. ຂະໜາດລາວປ່ວຍເດ້ນີ້ ກໍຍັງງາມຂະໜາດນັ້ນ ເລີຍມີພະພິກສຸອົງໜຶ່ງ ໂອ້ຍ ມັກຫຼາຍໃຈຊິຂາດ ຈົນກິນບໍ່ໄດ້ນອນບໍ່ຫຼັບ ຈົນຈະປ່ວຍພຸ້ນລະ ພະອົງນັ້ນ. ພະອົງທີ່ວ່ານັ້ນນະ ຈອບຕະເວນວ່າຊິໄປບິນທະບາດຕົງນັ້ນເດ້ຊັ້ນນະ ຮັກຫຼາຍ ໄປຂໍສຶກພຸ້ນເດ້. ເຂົາເຈົ້າກໍລັງໄວ້ຢູ່ ບໍ່ໃຫ້ ນັ້ນແຫຼະ. ໂອ້ຍ ຂະໜາດອັນເຂົາເຈົ້າວ່າປ່ວຍນີ້ກໍຍັງງາມປານນີ້ ໂອ້ຍ ຕາຍລະ ກູກິນບໍ່ໄດ້ນອນບໍ່ຫຼັບ ຄິດຮອດຢູ່ຫັ້ນ. ເຂົາເຄີຍເປັນຜົວເມຍກັນມາກ່ອນນັ້ນແຫຼະ ແຕ່ຊິເວົ້າເລື່ອງໜຶ່ງກໍດີ. ອີກຢ່າງໜຶ່ງ ພິກສຸອົງນັ້ນໃນສະໄໝຄັ້ງພຸດທະການ ການເຂົ້າໄປໃນສະໄໝພະພຸດທະເຈົ້າກັດສະປະ ພິກສຸອົງນັ້ນເຄີຍເກີດເປັນປາດຸກ. ຈັກວ່າລະ ພິກສຸມັກນາງອັນນີ້ ເຄີຍເກີດເປັນປາດຸກ. ມີພະສົງບວດໃໝ່ຜູ້ໜຶ່ງ ຄືພະຍາຍາມທ່ອງຈຳຄຳສອນພຸດທະເຈົ້າ ຄືທ່ອງຈຳບົດກຸສະລານີ້ແຫຼະ. ໄປຢູ່ທ້າຍເຮືອໝູ່ກໍນັ່ງເອົາໜັງສືມາທ່ອງ ກຸສະລາທຳມາ ກຸສະລາທຳມາ ອັບພະຍາກະຕາທຳມາ ປາດຸກໂຕນັ້ນລອຍຕີຂະໜາບກາງເຮືອໄປ ຈັກວ່າລະ ໄປຈົນວ່າຮອດໝ່ອງຈອດປຶບ ພໍດີຄົນຫາປາເດັກນ້ອຍນະ ເຂົາເອົາສ້ອມສັກ ແຕ່ວ່າຄືໄດ້ຍິນສຽງຂອງພິກສຸອີກອົງໜຶ່ງທ່ອງບົດກຸສະລານັ້ນນະ ພໍດີສຽບຈຸບຕາຍຊ້ຳ ດ້ວຍຈິດສຸດທ້າຍທີ່ເຂົາໄດ້ຟັງທຳ ທີ່ໄດ້ຟັງທຳນັ້ນນະ ເລີຍໄປເກີດຢູ່ສະຫວັນດາວດຶງວ່າຊັ້ນ ຊັ້ນຕົວະ ຈັ່ງກັບລົງມາເກີດເປັນພິກສຸອັນນີ້. ແຕ່ວ່າດ້ວຍຄວາມກະສັນ ຢາກສຶກ ຢາກໄດ້ເມຍ ຢາກໄດ້ນາງອັນນີ້ແຫຼະ ຂະໜາດປ່ວຍຍັງງາມປານນີ້ ກິນບໍ່ໄດ້ນອນບໍ່ຫຼັບ ຮອດມື້ທີ 7 ລາວກໍຕາຍ ນາງສິລິມາດ ແມ່ນບໍ່? ຕາຍ. ພຸດທະເຈົ້າບອກວ່າ ບໍ່ໃຫ້ຝັງ ບໍ່ໃຫ້ເຜົາ ໃຫ້ເອົາໄວ້ປ່າຊ້າຜີດິບ ຄືໝ່ອງຖິ້ມສົບເປັນໆນັ້ນແຫຼະ ຢາກໃຫ້ຢູ່ໄວ້ຈັກ 5 ມື້ ນັ້ນ ເອົາໄວ້ 5 ມື້ເດີ. ແຕ່ຈິດສຸດທ້າຍກ່ອນຕາຍຂອງນາງສິລິມານີ້ ໄດ້ໂສດາບັນແມ່ນບໍ່? ຕາມຄວາມເຂົ້າໃຈເຮົາ ລາວໄດ້ໂສດາບັນຕອນຟັງທຳພະພຸດທະເຈົ້າ. ຫຼັງຈາກນັ້ນລາວທຳຄວາມພຽນຕໍ່ ບາດຊິຕາຍ ລາວໄປອະນາຄາມີ ຫຼືອະລະຫັນເລີຍພຸ້ນລະ ຈັກບໍ່ລະບາດນີ້ຕ່າງຫາກ ກໍບໍ່ກັບມາອີກດອກ. ນັ້ນແຫຼະ ໂສເພນີບັນລຸທຳກໍເລີຍ. ທີນີ້ເລື່ອງນີ້ພູດເຖິງວ່າຄວາມສຳຄັນມັນຢູ່ຕອນທີ່ມີຊີວິດຢູ່ ແມ້ນຊົ່ວຂະນະແຄ່ 7 ວັນ ກໍສາມາດທີ່ຊິເຂົ້າເຖິງອະລິຍະເຈົ້າ ໂສດາ ສະກິທາຄາ ອະນາຄາ ຈົນເຖິງອະລະຫັນໄດ້ ຈັກບໍ່ນີ້? ຂຶ້ນຢູ່ກັບກ່ອນເຮົາທີ່ຊິຕາຍນີ້ ບໍ່ແມ່ນຕອນຕາຍຈັ່ງໄດ້ບຸນ ທີ່ເອົາມາທຽບໃຫ້ຟັງຢູ່ດຽວນີ້. ເອົາໄວ້ 5 ມື້ ສົບມັນກໍເນົ່າຂຶ້ນ ອືດນ້ຳໜອງໜາວໜອງ ໄຫຼອອກ ໜອນກໍເຈາະອອກຈາກຮູດັງ ຈາກປາກ ອອກຈາກຫູ ໄຕ ຕາມັນກໍດູນປູດຂຶ້ນ ໜ້າທົ່ງໜ້າທ້ອງຫຍັງ ມັນກໍເນົ່າ ມັນກໍເປື່ອຍ ແມ່ນບໍ່? ໜອນກໍເຈາະອອກຊີ້ ຖືກແທະຖືກຫຍັງອອກແດ່ ກໍເຫັນໂຄງກະດູກແດ່ ເຫັນໝ່ອງມັນເນົ່າມັນເໝັນແດ່ ແມ່ນບໍ່ລະ? ເປັນຈັ່ງຊັ້ນແຫຼ້ວ ຕາກໍດູນອອກມາຂ້າງໜຶ່ງກໍອອກໄປແລ້ວ ໂບໄປແລ້ວ ຈັກອີ່ຫຍັງກິນ ຈັ່ງຊີ້ລະ ຖິ້ມໄວ້ຫັ້ນ. ພຸດທະເຈົ້າກໍປະຊຸມ ເອີ້ນໝູ່ພິກສຸສົງທັງຫຼາຍມາ ພວກຄະຫະບໍດີທັງຫຼາຍ ແມ້ກະທັ່ງພະລາຊາພຸ້ນລະ ມາທຳການວ່າຊິມາເບິ່ງສົບນາງສິລິມານີ້ແຫຼະ ເອີ້ນພິກສຸອົງນັ້ນມາ ມານີ້ ໄປນັ່ງຢູ່ໃກ້ໆຫັ້ນແຫຼະ ບໍ່ໃຫ້ນັ່ງເໜືອລົມເດ້ ແຕ່ບໍ່ເໜືອມັນກໍເໝັນເດ້ ມັນໃກ້ປານນັ້ນ ແມ່ນບໍ່ລະ? ແຖມຊ້ຳໃຫ້ໄປນັ່ງຢູ່ໃຕ້ລົມຊາກສົບອັນນັ້ນນະ. ພຸດທະເຈົ້າກໍສະແດງສາກ່ອນ ຕະກີ້ນາງນີ້ມີລາຄາເທົ່າໃດ? ມີລາຄາເຖິງ 1000 ກະຫາປະນະ ແຕ່ວ່າຕອນນີ້ເປັນຂອງເຮົາຕະຖາຄົດແລ້ວ ຊິຂາຍໃຫ້ 500 ເອົາບໍ່? ກໍບໍ່ເອົາອີກ ລົດລົງມາຈົນວ່າບາດໜຶ່ງກໍບໍ່ເອົາອີກ ເຫຼືອ 1 ກະຫາປະນະກໍບໍ່ເອົາອີກ ຈ້າງໃຫ້ເອົາຈົນວ່າຮອດລາຄາໝື່ນກໍບໍ່ມີໃຜເອົາອີກ ນັ້ນ ຈັ່ງຊັ້ນແລ້ວ. ຮູ້ຈັກບໍ່ ພິກສຸອົງນັ້ນນັ່ງເໝັນຢູ່ວ່າຊັ້ນ ຊິຕາຍແລ້ວ. ກໍພິຈາລະນາໃນຫັ້ນແຫຼ້ວ ບັດນີ້ ນັ້ນແຫຼະ ຕາຍແລ້ວມີຫຍັງເປັນຫຍັງ ເພິ່ນຈຶ່ງສະແດງກ່ຽວກັບວ່າ ຄົນເຮົານັ້ນນະ ກຸສົນລະທຳທັງຫຼາຍ ອັນເຮົາສັ່ງສົມໄວ້ແລ້ວ ໃນຂະນະທີ່ມີຊີວິດຢູ່ ແມ້ກະທັ່ງເລີ່ມຕົ້ນແຕ່ປຸເຣພົບຊາດ ອັນນີ້ຄືສິ່ງທີ່ເປັນກຸສົນ ມີການໃຫ້ທານ ມີການຮັກສາສິນ ສວດມົນພາວະນາ ເພິ່ນກໍສະແດງໄປ ແລະ ອັນນີ້ຄືອະກຸສົນ ຄວາມຄິດທີ່ບໍ່ດີ ປຸ້ນຈີ້ຂ້າ ຂົ່ມຂືນ ຂົ່ມເຫງ ໂກຫົກຜູ້ນັ້ນຜູ້ນີ້ ເສຍຊັບສິນ ຕະຫຼອດທັງເຄື່ອງດອງຂອງມົນເມົາ ເພິ່ນເອີ້ນກຸສະລາທຳມາ ອະກຸສະລາທຳມາ ອັບພະຍາກະຕາທຳມາ. ສິ່ງນີ້ທີ່ທຸກຄົນທັງຫຼາຍໄດ້ວາງຈິດເປັນກາງໄດ້ ຍ່ອມພິຈາລະນາຊຶ່ງ ອັນນີ້ເປັນກຸສົນ ອັນນີ້ເປັນອະກຸສົນ ຖ້າວາງຈິດເປັນກາງໄດ້ມັນກໍພົ້ນ. ຄົນເຮົາມີຊີວິດຈັກສຸກກະຊັງນີ້ ສຸຂາຍະເວທະນາຍະສຳປະຍຸດຕາທຳມາ ທຸກຂາຍະເວທະນາຍະສຳປະຍຸດຕາທຳມາ ທຸກຂະມະສຸຂາຍະເວທະນາຍະສຳປະຍຸດຕາທຳມາ ສຸກຫຼືທຸກຂຶ້ນຢູ່ກັບການວາງຈິດເດີ ນີ້ເພິ່ນກໍເທດໄປ. ພວກເຮົາກໍວ່າສວດອະພິທຳ ແມ່ນບໍ່? ມັນກໍເທດໄປ ເທດໄປ ເທດຈົບ ພະອົງນັ້ນກໍບັນລຸອະລະຫັນ ເຫັນບໍ່ລະ? ເພິ່ນຈັ່ງບອກ ຕະກີ້ນະ ພວກເຈົ້ານີ້ເຄີຍເປັນຜົວເປັນເມຍກັນ ສ້າງອະກຸສົນລະກຳມາຮ່ວມກັນ ເຈົ້າໄປເກີດເປັນເດຍລະສານ ອັນນີ້ມາເກີດເປັນນາງໂສເພນີແບບນີ້ແບບນີ້ ກໍວ່າໄປ ຍັງຄວາມສະຫຼົດສັງເວດໃຫ້ເກີດຂຶ້ນ ເຫັນບໍ່ລະ? ພະອົງນັ້ນກໍບັນລຸອະລະຫັນຕົວະ ພະປາດຸກ ຈັກວ່າລະ ຈັ່ງຊັ້ນ. ສ່ວນນາງອັນນີ້ ໂອ້ຍ ເພິ່ນໄປເລີຍເດ້ນັ້ນ ຈັກວ່າອະລະຫັນພຸ້ນແຫຼ້ວ ແມ່ນບໍ່ຊັ້ນ? ນີ້ເພິ່ນໄດ້ຕອນເພິ່ນຊິຕາຍໃຈຊິຂາດ ເພິ່ນ ກ່ອນໃຈຊິຂາດ ເພິ່ນຟັງທຳຂອງພະພຸດທະເຈົ້າ ເພິ່ນໃຄ່ຄວນມາຕະຫຼອດ ທີ່ເພິ່ນປ່ວຍມາເລື້ອຍໆ ຈົນໃຈຊິຂາດ ໄປເລີຍ ຢູ່ໃນລົມຫາຍໃຈ ຕາຍຊ້ຳ ຈັ່ງຊັ້ນຕົວະ. ເລີຍວ່າຢ່າງໜ້ອຍມັນກໍອະນາຄາມີລະນາ ຫັ້ນນະ ຈັ່ງຊັ້ນແລ້ວ ຈຶ່ງບອກ ນັ້ນແຫຼະ ເຫດແຫ່ງການສວດກຸສະລາທຳມາອີ່ຫຍັງ ທີ່ຊຸມື້ນີ້ເອົາມາສວດອະພິທຳ ໄປຕັ້ງໄວ້ 7 ມື້ 8 ມື້ 10 ມື້ 9 ມື້ ແຕ່ຄົນມີເງິນກໍເບິດຫຼາຍລ້ານຢູ່ແລ້ວເນາະ ແມ່ນບໍ່ຊັ້ນ? ແຕ່ຄົນບໍ່ມີເງິນກໍເປັນໜີ້ຫຼາຍແສນຢູ່ແລ້ວ ລອງເບິ່ງເຖາະນາ. ນັ້ນແຫຼະ ສະໄໝຄັ້ງພຸດທະການກໍມີ ບໍ່ໄດ້ເຮັດແບບນີ້. ເບິ່ງບາດນີ້ ບາດນີ້ ນີ້ຄືເວົ້າໃຫ້ຟັງຄ່າວໆ ສາມເລື່ອງແລ້ວແມ່ນບໍ່? ອະນາປິນຕິກະ ແລ້ວກະສິລິມາ ແລ້ວກະທຳມິກະອຸບາສົກ ນີ້ສາມສົບແລ້ວນີ້. ຫຼັງຈາກນັ້ນ ບາດນີ້ ນັ້ນຈຶ່ງບອກວ່າ ບຸນຫຼືບາບ ສ້າງໄວ້ແຕ່ຕອນທີ່ມີຊີວິດຢູ່ ບໍ່ແມ່ນວ່າມາໄດ້ຕອນເອົາໄປສວດຢູ່ເຮືອນ. ບໍ່ແມ່ນນິມົນພະໄປສວດຢູ່ເຮືອນ 3 ມື້ 7 ມື້ ເທົ່ານັ້ນມື້ເທົ່ານີ້. ພວກເຈົ້າເປັນໜີ້ເທົ່າໃດແສນ ແມ່ນບໍ່ລະ? ເປັນໜີ້ເພາະວ່າສົບນີ້ ພວກເຈົ້າພາກັນບໍ່ກ້າຕັດສິນໃຈເອງ ເພາະພວກເຈົ້າບໍ່ມີຄວາມຮູ້ເອງ ບໍ່ຮູ້ແຈ້ງເຫັນຈິງຕາມຄວາມເປັນຈິງເອງ. ພວກເຈົ້າບໍ່ຟັງພະຜູ້ເພິ່ນຮູ້ບອກເອງ. ພວກເຈົ້າກໍຄ້ອຍຕາມກັນ ຄືວ່າລະ ໄທບ້ານເຂົາເຮັດນັ້ນນະ ໂອ້ຍ ປູ່ຍ່າຕາຍາຍ ພໍ່ແມ່ແບບນັ້ນແບບນີ້ ຍາທ່ານພໍ່ທ່ານ ວ່າໄປ. ກໍແມ່ນ ພໍ່ທ່ານມັນເປັນເຈົ້າຂອງທ່ານຢູ່ແລ້ວລະ ພວກນັ້ນ. ບໍ່ໄດ້ເຊື່ອຜູ້ຮູ້ ບໍ່ໄດ້ເຊື່ອພະພຸດທະເຈົ້າ ແມ່ນບໍ່ລະ? ຊັ້ນເຊື່ອແຕ່ກັນເອງນັ້ນແຫຼະ. ດັ່ງນັ້ນ ຕໍ່ມາ ປະເພນີໃນພວກບ້ານເຮົາຊຸມື້ນີ້ ພາກອີສານ ຫຼື ພາກໃດກໍແລ້ວແຕ່ໃນປະເທດໄທ ບາດນີ້ທຳບຸນແຈກເຂົ້າຫາ ທາງພາກອີສານວ່າ ແມ່ນບໍ່ລະ? ພວກຄົນພາກກາງວ່າທຳບຸນ 100 ວັນ ທຳບຸນອັນນັ້ນອັນນີ້ ແລ້ວແຕ່ເປັນໂອກາດ ແມ່ນບໍ່ຊັ້ນ? ພາກອີສານນີ້ທຳບຸນແຈກເຂົ້າຫາ ຫາລາງຄົນ 10 ປີຈັ່ງທຳ ແມ່ນບໍ່? 20 ປີຈັ່ງທຳ ບາງພວກກໍ 5 ປີ 6 ປີຈັ່ງທຳ. ໃນຊ່ວງລະຫວ່າງນີ້ບໍ່ທຳເດ້ ຊ່ວງລະຫວ່າງຈາກເຂົາຕາຍໄປແລ້ວນີ້ ຈັກວັນນີ້ ໄປຮອດພຸ້ນລະ ຮອດ 5 ປີ ຫຼື 10 ປີຈຶ່ງທຳ ທຳເທື່ອດຽວແລ້ວແລ້ວເລີຍເດ້ ແລ້ວເຂົ້າໃຈວ່າແລ້ວແລ້ວ ເຂົ້າໃຈວ່າໄດ້ບຸນແລ້ວເນາະ. ຕອນທຳຈັ່ງຊັ້ນອີກກໍເປັນໜີ້ອີກ ຈັກບໍ່ລະ? ຕົກລົງກັນຄວາມນັ້ນຄວາມນີ້ ພີ່ນ້ອງກໍຖຽງກັນ ມຶງໄດ້ບຸນຫຼາຍ ກູບໍ່ໄດ້ຊ່ຳມຶງ ແນວນັ້ນແນວນີ້. ໂອ້ຍ ມັນຊິເປັນບຸນຫາແມ່ມຶງບໍ່ແນວນັ້ນ? ແລ້ວອີກຢ່າງໜຶ່ງ ໄລຍະເວລາຈາກຕາຍນີ້ໄປຫາ 5 ປີ ຫຼື 10 ປີຈັ່ງທຳ ຫາເຂົາໄປເປັນເປດ ອົດຢາກຫິວໂຫຍ ເຈົ້າບໍ່ທຳໃຫ້ເຂົາບໍ່ຕອນນັ້ນ? ແລ້ວຂະໜາດໄປຕົກລົງກັນວ່າຊິທຳໃນຂະນະນັ້ນແລ້ວ ເຫຼົ້າມາທີໜຶ່ງ ຕັດສະຕິ ຕັດປັນຍາ ຕັດບຸນກຸສົນອອກເບິດ ເຫຼືອແຕ່ອະກຸສົນລ້ວນໆ ຜິດຖົກຖຽງກັນ ຂ້າງົວ ຂ້າຄວາຍ ຈ້າງໜັງ ຈ້າງໝໍລຳ ມະຫໍລະສົບຄົບງັນ ນັ້ນແຫຼະເອີ້ນວ່າລົງທຶນຊື້ນະລົກ ຮູ້ຈັກບໍ່ລະບາດນີ້? ຫາລາງຄົນກໍບວດຈູງພໍ່ຈູງແມ່ ຫຼືບວດທຳບຸນນີ້ 5 ມື້ ຫຼື 3 ມື້ ກໍແລ້ວແຕ່ ເຂົ້າໃຈວ່າໄດ້ບຸນເດ້ນະ. ລາວທຳເທົ່ານັ້ນລະ ແລ້ວໄປເລີຍເດ້ບາດນີ້. ເບິ່ງເດີ ມັນຊິໄດ້ໝ່ອງໃດ? ໜຶ່ງ ເຫຼົ້າມາຕັດກຳລັງສະຕິປັນຍາ ແລະ ບຸນກຸສົນ ຕັດອອກແລ້ວ ບໍ່ມີຫຍັງແລ້ວ ຈົບ. ສອງ ຂ້າງົວຂ້າຄວາຍອີກ ແມ່ນບໍ່? ສາມ ມະຫໍລະສົບຄົບງັນອີກ. ການຈະເອົາຊີວິດຜູ້ອື່ນນັ້ນ ມັນເປັນແຄ່ເໝືອນກັບການບູຊາຢັນ ເອົາຊີວິດຜູ້ອື່ນເພື່ອທຳໃຫ້ພວກຕົນເອງມີຄວາມສຸກ ເປັນໄປບໍ່ໄດ້. ແລ້ວກໍຂ້າງົວຂ້າຄວາຍ ກໍຜິດຖົກຖຽງກັນ ດີບໍ່ດີໃນງານກໍຕີກັນອີກ. ກິນເຫຼົ້າເມົາຢາເຂົ້າມາ ພວກລັກຊີ້ນກໍລັກ ພວກລັກນ້ຳປາກໍລັກ ພວກລັກຜົງຊູລົດກໍລັກເດ້ ເຂົ້າຂົ້ວຫົວຫອມ. ພວກຂ້າເຂົາກໍປາດເອົາສັນ ເອົາຕັບ ເອົານັ້ນເອົານີ້ໄປພໍແຮງແລ້ວ ແມ່ນບໍ່ລະ? ບາງພວກກິນກ້ອຍເດິກເນາະ ພຸ້ນໄປໜຶ້ງເຂົ້າໃຫ້ຫຼວງພໍ່ຢູ່ທາງໃນ ຈັ່ງຊັ້ນແຫຼ້ວ ຊົກເລັກຊົກເລັງໄປແລ້ວ. ເອົາຮ້ອນໆເດີ ເອົາແຕ່ແນວດີໆເດ້ໄປໃຫ້ກິນ. ແລ້ວກໍພວກບໍ່ຮູ້ຈັກພະວິໄນກໍເຂົ້າໃຈວ່າ 6 ທຸ່ມຂຶ້ນໄປນັ້ນເປັນວັນໃໝ່ວ່າຊັ້ນ. ນັ້ນແຫຼ້ວ ມັນຊິໄປໄດ້ບຸນຫາຫຍັງ? ບໍ່ຈັກຫຍັງເດ້ນັ້ນນະ ບໍ່ຈັກອາບັດ ບໍ່ຈັກວ່າອາຫານຮັບໄດ້ຫຼືບໍ່ຮັບໄດ້ ບໍ່ຮູ້ຈັກ. ນີ້ ຜົນຂອງການບໍ່ສຶກສາພະວິໄນ ຈຶ່ງໄມ່ເຂົ້າໃຈພະທຳ. ຈັກບໍ່ລະ? ຜົນແຫ່ງການໄມ່ສຶກສາພະວິໄນ ຈຶ່ງໄມ່ເຂົ້າໃຈພະທຳ ໄມ່ໄດ້ທຳ ໄມ່ເຖິງທຳ ໄມ່ບັນລຸທຳ. ຈັ່ງຊັ້ນແຫຼະ ກິນ ເພາະວ່າຫຍັງ? ລຸ້ນເກົ່າພາເຮັດ ແມ່ນວ່າຊັ້ນ. ເຮັດໄປແລ້ວແຫຼະ ບໍ່ຮູ້ຈັກເດ້ວ່າມັນເປັນອາບັດບໍ່ບັດ ບໍ່ຈັກ. ກໍເຫັນເຂົາເຮັດແນວນີ້ ນີ້ເຫັນບໍ່ລະ? ພະທານພາເຮັດ ຖາດພາເຂົ້າພາເຮັດ ເຈົ້າຂອງທານ ເຈົ້າຂອງເຕົາຖ່ານພາເຮັດ ຈັ່ງຊັ້ນແຫຼະ. ແລ້ວພວກວ່າແຈກເຂົ້າ 5 ປີ 10 ປີຈຶ່ງທຳນີ້ ອັນຕອນທີ່ຫຼັງຈາກຕາຍມານີ້ ບໍ່ເຄີຍທຳບຸນໃຫ້ພໍ່ໃຫ້ແມ່ເດ້. ຖ້າທຳເທື່ອດຽວ ຊິກິນຫຍັງແຕ່ລະມື້ນັ້ນເນາະ ແຕ່ເຈົ້າຂອງຍັງກິນຊຸມື້ ແມ່ນບໍ່? ເຈົ້າຂອງຍັງກິນຊຸມື້ ຊຸມື້ ຫັ້ນແຫຼະ. ແລ້ວເຂົ້າໃຈວ່າຊິໄດ້ເດ້ ບາດນີ້ ຂ້າງົວຂ້າຄວາຍ ເບິດເທົ່າໃດ 5 ແສນ 2 6 ແສນ ເທົ່າໃດກໍວ່າໄປ ຈ້າງໜັງຈ້າງໝໍລຳ ຈ້າງໜັງມາ ຄົນກໍໄປເພີນ ໄປອິດສາລິດສະຍາໃນໜັງມັ້ງ ໄປສູນໃນໜັງມັ້ງ ໜັງໂປ້ໜັງນັ້ນມາ ໄປມີລາຄະໃນໜັງມັ້ງ ແມ່ນບໍ່ຊັ້ນ? ບາດນີ້ໝໍລຳນີ້ກໍຕີກັນມັ້ງ ຜົວກັບເມຍວ່າໄປເອົາບຸນແຈກເຂົ້າຜູ້ນັ້ນຜູ້ນີ້ ເມົາມາກໍເອົາເງິນ 20 ບາດໄປຈ້າງບາຍຂາເຂົາ ຜິດກັນຕີກັນນຳຫັ້ນກໍມີເນາະ ແມ່ນບໍ່ລະ? ມັນຊິເປັນບຸນມາແຕ່ທາງໃດ? ເຈົ້າພາບກໍຍາກທັງສູນນຳຄົນ ແມ່ນບໍ່ລະ? ເຈົ້າພາບກໍດີ ຜູ້ລາຫາເຫຼົ້າວິສກີດີໆ ອີ່ຫຍັງໃຫ້ພວກ ອບຕ ນະ ທ່ານນາຍົກ ແມ່ນວ່າຊັ້ນ ທ່ານນາຍົກ ທ່ານຮອງ ຊັ້ນໆ ໂອ້ຍ ໂຄດພໍ່ໂຄດແມ່ສູເອີຍ ມັນບໍ່ໄດ້ບຸນນຳພວກນັ້ນ ພວກນັ້ນຫາສະແຕັກແດກສູເບິດນັ້ນແຫຼະ ຈັກບໍ່ລະ ພວກຈັ່ງຊັ້ນ. ເວົ້າເລື່ອງ ອບຕ ຈັກຍາມໃດແມ່ງຊິຍຸບເນາະ ເອົາໄວ້ເຮັດຫຍັງ ບໍ່ໄດ້ມີປະໂຫຍດຫຍັງ ເອົາຄົນບໍ່ມີຄວາມຮູ້ການສຶກສາມາບໍລິຫານ ຄົນບໍ່ມີຄຸນນະທຳມາບໍລິຫານ ນັ້ນແຫຼະ ບໍ່ຈັກຫຍັງ ຫາແຕ່ແນວຊິກິນ. ຄິດວ່າເຈົ້າຂອງໃຫຍ່ເທົ່າໃດບຸ ໝາສີແມ່ມຶງນີ້. ຈັ່ງຊັ້ນແຫຼະ ແລະ ເວົ້າໃຫ້ຟັງວ່າ 5 ປີ 10 ປີ ຍັງທຳບຸນຫາພໍ່ຫາແມ່ເທື່ອໜຶ່ງ ແລ້ວການກະທຳທັງຫຼາຍເຫຼົ່ານັ້ນ ເຮົາບອກແຈ້ງໆວ່າບໍ່ເປັນບຸນ ເປັນຕະບາບ ລົງທຶນຊື້ນະລົກລ້ວນໆ ຊື້ນະລົກ ຜູ້ເປັນເຈົ້າພາບໄດ້ນະລົກພ້ອມ ດີບໍ່ດີພໍ່ແມ່ກໍຕົກນະລົກໄປຢູ່ແລ້ວ ແຕ່ເກົ່າຢູ່ແລ້ວເນາະ ລູກກໍຍັງມາເອົານະລົກໃສ່ເຈົ້າຂອງເຂົ້າໄປອີກ ມັນຜິດຖຽງກັນຕັ້ງແຕ່ເລີ່ມອອກເງິນໜ້ອຍ ອອກເງິນຫຼາຍພີ້ເດ້ ມຶງຢູ່ນຳອີ່ແມ່ ມຶງໄດ້ມູນ ວ່າເດ້ ກູບໍ່ໄດ້ຫຍັງ ກໍວ່າເດ້ເນາະ ມຶງໄດ້ 5 ໄລ່ ກູໄດ້ 3 ໄລ່ ເອົ້າ ມຶງກໍຍັງເອົາເງິນໄປສ່ວນນັ້ນເດ້ຊັ້ນ ມຶງກໍຍັງໄດ້ຄວາຍຢູ່ຫຼາຍໂຕ ເຂົາຖຽງກັນ ຈັ່ງຊັ້ນແຫຼ້ວ ເປັນຄອບຄົວໃໝ່ແລ້ວ ເປັນຄົນລະຄົນແລ້ວເດ້ ບໍ່ແມ່ນພີ່ນ້ອງອອກຈາກທ້ອງດຽວກັນເດ້ບາດນີ້ ຈັກວ່າລະ ຊັ້ນແຫຼະ ມີແຕ່ພີ່ນ້ອງລະ ລູກພໍ່ແມ່ດຽວກັນລະ ມັນຂ້າກັນຄັກ ເຂົ້າໃຈບໍ່ລະ ຂ້າກັນແຍ່ງຂີ້ດິນນັ້ນ ນັ້ນແຫຼະ ນີ້ເວົ້າໃຫ້ແຕ່ລະຄົນເອົານຳໄປຄິດ 5 ປີ 10 ປີ ຈຶ່ງທຳບຸນຫາເທື່ອໜຶ່ງ ກໍບໍ່ເປັນບຸນອີກຕ່າງຫາກ ນີ້ຄົນມັນຫ່າງໄກຄວາມຈິງແມ່ນບໍ່ ບໍ່ມາຟັງ ບາດນີ້ສົມມຸດວ່າໄປທານ ບາດນີ້ແຕ່ລະມື້ແຕ່ລະເວັນ ບາງທີ ວັນພະໄປເທື່ອໜຶ່ງເນາະ ສະແຕັກແຕ່ວັນພະຫັ້ນບໍ ວັນອື່ນບໍ່ສະແຕັກບໍວະເນາະ ວັນພະໄປເທື່ອໜຶ່ງ ໄປທານ ເອົາ ເຂົ້ານ້ຳຊ້ຳປາຫຍັງແລ້ວແຕ່ ມີດອກໄມ້ຂອງຫອມໄປຈຸດທູບໄປທຽນ ຂໍຕະພຶດຕະພືໄປອີກບາດນີ້ ມັນບໍ່ແມ່ນທານອັນນັ້ນນະ ມັນບໍ່ເປັນບຸນພ້ອມ ແມ່ນບໍ່ຊັ້ນ? ພວກມີເຂົ້າ ບາງມື້ບໍ່ໄດ້ມີເງິນໃສ່ຊອງ ບໍ່ຫຍັງ ກໍໄປໄຫວ້ພະ ກວັກໆ ລອງສາທຸ ເອົາລູບຫົວຊະກ່ອນ ເອົາມືແປະໆໆໆ ພ້ອມເດ້ເນາະ ລູບຜົມ ສາທຸເດີ ຜູ້ຂ້າພົ້ນທຸກພົ້ນຍາກເທີດ ນີ້ຖືກລອດຕະລີແຈັກພອດໄປໄດ້ບາດນີ້ ໃຫ້ລ່ຳໃຫ້ລວຍ ໃຫ້ຖືກຫວຍສາມໂຕກໍເອົາ ສອງໂຕກໍເອົາ ຄືມີແຕ່ຊິເອົາກັບເອົາ ບໍ່ໃຫ້ມີໂລກມີໄພໄຂ້ເຈັບ ໃຫ້ລູກຫຼານຜູ້ຂ້າເປັນນັ້ນເປັນນີ້ ໂອ້ຍ ສາລະພັດ ນັ້ນ ນານໆໄປທີໜຶ່ງກໍມີແຕ່ໄປເອົາແຕ່ກອງບາບ ເອົາແຕ່ກອງຄວາມເຮົາ ຄວາມຮ້ອນ ຄວາມກັງວົນ ແມ່ນບໍ່ລະ? ບາດຖືວ່າເປັນບຸນງານກະຖິນ ຜ້າປ່າ ຜ້າເວດ ຜ້າຫຍັງກໍແລ້ວແຕ່ ອັນໃສ່ຊອງຫັ້ນວ່າ 10 ບາດ 20 ບາດ ຫຼື 100 ກໍຊ່າງ ກໍຂໍຕະບຶດຕະພືອີກ ຍັງບໍ່ໄດ້ຮູ້ຈັກວ່າໄດ້ເປັນບຸນເປັນບາບອີກ ແມ່ນບໍ່ລະ? ຈັ່ງຊັ້ນແຫຼະ ບາງພວກບາງໝູ່ບ້ານ ເອົາລໍ້ມາຊຸກມາຍູ້ໄປ ແລ້ວເອົາບາດໃສ່ມັ້ງ ບາງພວກກໍເອົາບາດຫ້ອຍຄໍເຈົ້າຂອງເອງ ພວກຄົນນີ້ແຫຼະ ເຂົ້າໄປຕາມຕະລຸ່ມຕະລ່າງເຮືອນເຂົາ 5 ບາດ 10 ບາດ ອີຫ່າມຶງ ມຶງຂີ້ຖີ່ປານນີ້ບໍ ມຶງຊິວ່າມຶງລວຍລະເນາະ ເຂົາວ່າເດ້ ທຳບຸນທຳທານນຳເຂົາແດ່ເປັນຫຍັງ ເຖິງດ່າເຂົາ ເປັນທຳມະດາບໍ ເຖິງເອົາບາດມາຫ້ອຍຄໍ ຜິດເບິດດ້ວຍປະການທັງປວງ ຜິດທຳເບິດ ບໍ່ເປັນໄປຕາມຄວາມຈິງ ສ້າງບາບສ້າງກຳໃສ່ເຈົ້າຂອງ ບໍ່ຮູ້ຈັກຫຍັງ ບາງພວກກໍແຫ່ເຕງຕຶງ ຕະລຶງຕຶງເຕງເຕັ້ນໄປນຳມັກຍ່ວງມັກສອງໄປເນາະ ສ່ວນມັນເປັນບຸນພະເວດ ຫຼືບຸນອັນໃດກໍແລ້ວແຕ່ທີ່ໃຊ້ຄຳວ່າບຸນ ມັນບໍ່ແມ່ນ ນັ້ນແຫຼ້ວ ນີ້ ໃຫ້ທຸກຄົນນຳໄປຄິດ ງານສົບນັ້ນນະ ເຮັດໃຫ້ຜູ້ເປັນເຈົ້າພາບສົບເປັນໜີ້ 200,000 300,000 ກໍມີ ມັນບໍ່ໄດ້ກ່ຽວກັນເລີຍວ່າ ຖ້າບໍ່ເຮັດແບບນັ້ນ ຊິບໍ່ໄດ້ໄປສະຫວັນ ໄປສະຫວັນຫຼືນະລົກ ມັນກໍຂຶ້ນຢູ່ກັບເຂົາເຮັດຕອນທີ່ເຂົາມີຊີວິດຢູ່ ນີ້ເອົາໄປເປັນຂໍ້ຄິດ ຖ້າວ່າເວົ້າກັນແລ້ວ ຖ້າຍາດຢູ່ຫັ້ນຢູ່ນີ້ສາກ່ອນ ພໍໄດ້ເຫັນໜ້າກັນເດີ ເອົາມື້ດຽວເນາະເຮົາ ມາບໍ່ມາກໍຊ່າງ ເຈົ້າຊິເອົາໄວ້ເປືອງເຮັດຫຍັງດຽວນີ້ ບໍ່ໄດ້ມີຄວາມໝາຍເດ້ກັບພະຊິສວດໃຫ້ບໍ່ສວດໃຫ້ ເຂົ້າໃຈບໍ່ລະ? ບໍ່ມີຄວາມໝາຍເລີຍ ພະເພິ່ນບອກຄັກແລ້ວນີ້ ແຈ້ງຄັກແລ້ວນີ້ ຈັກບໍ່ນີ້ ບອກແລ້ວ ເຮັດຈັ່ງຊີ້ຈັ່ງຊີ້ແລ້ວ ພໍເປັນພິທີກໍເຮັດໜ້ອຍໆລະ ມື້ດຽວຄືນດຽວກໍເອົາລະ ຍາມເຊົ້າກໍໄປຈູດຖິ້ມໂລດ ມັນບໍ່ເຮັດປາແດກກິນບໍ່ໄດ້ຄືປາເດ້ເນາະ ໜັງງົວໜັງຄວາຍກໍຍັງເອົາໄປເຮັດໜັງກອງກໍໄດ້ ແມ່ນບໍ່ຊັ້ນ? ຫ້ວຍ ເອົາໄປເຮັດໜັງເຄັມກໍແຊບຢູ່ເດ້ ຄົນມັນເຮັດຫຍັງກິນໄດ້ດຽວນີ້ ເຜົາຖິ້ມ ນັ້ນແຫຼະ ນີ້ຄືໃຫ້ຂໍ້ຄິດ ຢ່າໄປຢ້ານຫຼາຍ ຢ້ານຊາວບ້ານຊາວເມືອງວ່ານັ້ນນະ ເຈົ້າຂອງບໍ່ມີເງິນກໍໄປດັນໃສ່ນຳເຂົາ ແມ່ນບໍ່ລະ? ຢືມໜີ້ຢືມສິນໃສ່ນຳເຂົາ ບາດນີ້ ອ້າວ 5 ປີ 10 ປີ ຈຶ່ງ 7 ປີ 9 ປີກໍວ່າໄປ ຈຶ່ງທຳກະຖິນຫາ ແລ້ວກໍເປັນໜີ້ເປັນສິນ ໄປຢືມເງິນ ນັ້ນ ທຳບຸນຫາ ແຈກເຂົ້າຫາ ໄປຢືມເງິນທະນາຄານເທົ່າໃດ ເປັນເທົ່າໃດແສນ ບາດນີ້ເຂົ້າໃຈວ່າໄດ້ບຸນ ເອົາເຕັມທີ່ເລີຍ ເຂົາຍ້ອງກິນ ເອົາເລີຍເຕັມທີ່ເລີຍວ່າຊັ້ນ ເຕັມທີ່ຢູ່ແລ້ວ ເຈົ້າໜ້າຫ່ຽວໆ ໃນໃຈເຈົ້າມັນຫົດຫູ່ຄັກແລ້ວ ໄປຢືມເງິນເຂົາເນາະ ຢືມເງິນທະນາຄານ ທກສ ມາທຳບຸນຫາວ່າຊັ້ນ ເຫຼົ້າຢາປາປີ້ງຄົບມູນສົມບູນພ້ອມ ນະລົກເບິດທຸກຫຼຸມ ເອົາໂລດຫາມຶງນີ້ ຂ້າງົວເທົ່າໃດ ສາມບໍ ຈ້າງໜັງເທົ່າໃດ ໝື່ນເນາະ ວ້າຍ ພວກມີເງິນແດ່ກໍວ່າຈ້າງໝໍລຳບັກແພງໆ ວ່າເດ້ ໂອ້ຍ ພາກັນໄຫຼລົງນະລົກເບິດນັ້ນແຫຼະ ຈັ່ງຊັ້ນແຫຼະ ເຫັນມາພໍແຮງເດ້ຈັ່ງເວົ້ານີ້ ອັນທີ່ບໍ່ເຫັນບໍ່ເວົ້າເດ້ ພາສາແນວໝູ່ນັ້ນຊື່ໆ ວ່າດຽວນີ້ເຫັນດຽວນີ້ກໍໄດ້ຕົວະ ຈັ່ງຊັ້ນແຫຼະ ພວກນັກຮ້ອງດາລາທັງຫຼາຍມັນກອງຢູ່ໃນນະລົກພຸ້ນ ຮູ້ຈັກບໍ່? ພຸ້ນ ຢູ່ໃນລັອກ 81 ມັ້ງ ແຕ່ວ່າມັນຂຶ້ນມາໃໝ່ອີກຊຸມື້ນີ້ 81 82 ເດ້ບາດນີ້ ຈັກບໍ່ລະ? ພຸ້ນເຕັ້ນຈຶກໆຈັກໆຢູ່ ວອກມູນ ມຶງລອງເບິ່ງຕະແມ່ ບໍ່ເຕັ້ນບໍ່ໄດ້ ມັນຮ້ອນຕີນ ຈັກບໍ່? ກໍມີຕົວໝູນລຸນໆ ທັງເທິງ ອັນປຸບປັບ ປຸບປັບ ປຸບປັບ ອັນແສງນັ້ນຕັດຫົວຕັດຕົນຕັດໂຕໄດ້ນັ້ນ ຈັກບໍ່? ແສງນັ້ນ ໂອ້ ມັນເກີດຂຶ້ນເອົາເອງ ນະລົກແບບນີ້ກໍດີ ນັ້ນແຫຼະ ມັນກໍປັບປຸງໄປຕາມສະໄໝມັນຄືກັນເດ້ເນາະ ຂອງທຳມະນັ້ນເປັນຂອງລ້ຳສະໄໝ ບໍ່ແມ່ນລ້າເດ້ ຄວາມຈິງຄືວ່າທຳມະນີ້ ຄວາມຈິງຂອງນະລົກກໍລ້ຳສະໄໝ ຄວາມຈິງຂອງທຳກໍລ້ຳສະໄໝຄືກັນເດ້ ນັ້ນແຫຼະ ນຳໄປຄິດ ບາດນີ້ສຳລັບຄົນທີ່ວ່ານັ້ນ ເຮົາບໍ່ຈຳເປັນຕ້ອງໄປຈັດປະເພນີບຸນແຈກເຂົ້າ ເຂົາໃຊ້ຄຳວ່າບຸນແຈກເຂົ້າ ຈັກບໍ່? ໃຫ້ເຂົ້າໃຈດີແລ້ວວ່າ ພໍ່ແມ່ຕາຍແລ້ວປຶບ ເຮົາທຳບຸນຊຸມື້ຂອງເຮົານີ້ແໝ ເຮົາອຸທິດໄປນີ້ແໝ ຫຼືບໍ່ທຸກວັນກໍຊ່າງ ໃສ່ບາດ ຂໍຜົນທານບຸນກຸສົນກຳດີນີ້ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ ເຫັນບໍ່ລະ? ຕະຫຼອດທັງ ກໍວ່າໄປ ໃສ່ຊຸມື້ ສວດມົນກໍອຸທິດໄດ້ ປັດກວາດສາລາ ປັດກວາດຕາມ ນີ້ ສະຖານທີ່ວັດວາອາຮາມທັງຫຼາຍ ກະອຸທິດບຸນໄດ້ ຮູ້ຈັກບໍ່ລະ? ນີ້ເຮັດຈັ່ງຊີ້ຢູ່ຊຸມື້ ຊຸມື້ ບໍ່ຈຳເປັນຕ້ອງ 10 ປີຈັ່ງໄປລວມເຮັດເທື່ອໜຶ່ງດອກ ເຂົ້າໃຈບໍ່ລະ? ເຮັດໄປເລີຍ ແລ້ວໄປເລີຍ ບໍ່ເຮັດກໍໄດ້ ຈັກບໍ່? ນັ້ນແຫຼະ ບໍ່ເຮັດກໍໄດ້ ແລ້ວໄປເລີຍ ບັດນີ້ບໍ່ໄດ້ຟັງເຮົາເດ້ ເອີຍ ແນວນັ້ນແນວນີ້ ເຂົາວ່າເດ້ ບັດນີ້ຟັງຊ່າງແມ່ງແລ້ວເນາະ ແຕ່ຊິເຮັດບໍ່ເຮັດເດ້ ບອກ ແມ່ນບໍ່ລະ? ບອກແລ້ວແມ ເຂົາກໍເຮັດເອົາໃຜເອົາມັນ ແຕ່ບໍ່ທັນຕາຍພຸ້ນເດ້ລະ ນັ້ນແຫຼະ ຈັ່ງວ່າ ເຮົາຈັ່ງດຶງຄຳວ່າ 15 ຄ່ຳເດືອນ 7 ວັນຈຸຕິຈິດຂອງພຸດທະເຈົ້າ ສຳລັບມານດາບິດາໂດຍສະເພາະ ຢ່າບໍ່ ຈຶ່ງມາເຮັດແບບນີ້ໃຫ້ ຄິດເບິ່ງແລ້ວ ເລຍໂຕນ ເລຍໂຕນຊື່ໆດອກ ບໍ່ຈັກທີບຈັກແດນຫຍັງ 5 ປີ 10 ປີ ຍັງທຳໃຫ້ພໍ່ໃຫ້ແມ່ ເຂົ້າໃຈວ່າຊິໄປສະຫວັນ ຕາຂອງກໍຕ້ອງຕົກນະລົກພໍຕາຂອງອີກ ຂ້າງົວຂ້າຄວາຍ ຈ້າງໜັງຈ້າງໝໍລຳ ມະຫໍລະສົບຄົບງັນ ຊຸມື້ນີ້ ບູ້ຍ ຍັງກວ່າເກົ່າອີກເນາະ ແຫ່ໄປນຳ ຂ້າກັນໄປນຳ ຈັ່ງຊັ້ນແຫຼ້ວ ນັ້ນແຫຼະ 15 ຄ່ຳເດືອນ 7 ບໍ່ຕ້ອງມີພິທີອີ່ຫຍັງເລີຍ ພວກເຈົ້າ ເອົາຂະໜົມໄຂ່ມາ ເອົາເຍາະໆມາຈັກຫໍ່ໜຶ່ງລະໄປ ຢ່າງບໍ່ມີ ໃສ່ບາດ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າທຳນີ້ ຈົ່ງເຖິງແດ່ມານດາບິດາຂອງເຈົ້າ ສາທຸ ພໍ ຈົບ ເຂົາຂຶ້ນເອງດອກ ວ່າແຕ່ພໍ່ແມ່ເຈົ້າຂອງນັ້ນບໍ່ເຄີຍໄປຂ້າ ຮຽກວ່າທຳອະນັນຕະລິຍະກຳ ເຂົ້າໃຈບໍ່ລະ? ໃຊ່ນີ້ ມານດາບິດາ ຈັກບໍ່ລະ? ນັ້ນແຫຼະ ຊິພາເຮັດຢູ່ດຽວນີ້ ດຽວຕົນຊື່ດອກ ຍັງພາກັນຍົກຂຶ້ນມາໃຫ້ເຮັດ ນັ້ນ ນີ້ຄືຢ່າງໜຶ່ງ ແຕ່ວ່າຖ້າຕາມຄວາມຈິງແລ້ວ ຖ້າເຮົາມີໂອກາດເມື່ອໃດກໍໃຫ້ທຳ ໃສ່ບາດ ຫຼືມາຟັງທຳ ຫຼືມາສວດມົນ ຫຼືມາຫຍັງກໍແລ້ວແຕ່ ໃນການທຳສ້າງກຸສົນໃຫ້ເກີດກັບຈິດຕົວເອງ ແລ້ວສາມາດອຸທິດໄດ້ ນີ້ຄືຈັ່ງໝູ່ຕາຈຸ້ຍ ໝູ່ຍາລົມນັ້ນແຫຼະ ເຂົາກໍບໍ່ໄດ້ມີເງິນເດ້ລະ ແຕ່ວ່າເຂົາກະລຽກວ່າທານແຮງກຳລັງກາຍຂອງເຂົາເຈົ້າເອງ ປູກຕົ້ນໄມ້ ຫົດນ້ຳຕົ້ນໄມ້ ປັດກວາດນັ້ນນີ້ ເຮັດແນວຢູ່ແນວກິນອັນນັ້ນນີ້ແນ່ ຫ້ວຍ ຖ້າເວົ້າເລື່ອງບາລະມີ ມັນອຸປະປາລະມີພຸ້ນເດ້ນັ້ນ ຈັກບໍ່ລະ? ເປັນທານຂັ້ນກາງໄປແລ້ວເດ້. ທານຂັ້ນແລກຄືທານນີ້ ອາຫານ ຈາລະສາ ເຄື່ອງນຸ່ງຫົ່ມ ທີ່ຢູ່ອາໄສ ນີ້ຂັ້ນຕົ້ນໜຶ່ງເດ້ນີ້ ພື້ນຖານເດ້ນີ້. ຂະໜາດທານອາຫານ ຈາລະສາ ເຄື່ອງນຸ່ງຫົ່ມ ຕະຫຼອດທີ່ຢູ່ອາໄສ ຄົນທີ່ບໍ່ຮູ້ຈັກຄຳວ່າທານ ໃຫ້ມັນເກີດບຸນກຸສົນມາກ ແລະ ທານເຖິງພະນິບພານໄດ້ ຍັງບໍ່ຮູ້ເດ້. ທານໂດຍບໍ່ປາດຖະໜາສິ່ງໃດຕອບແທນ ບໍ່ຫວັງສິ່ງໃດ ໄມ່ມີການສັ່ງສົມໃນຄວາມຢາກໄດ້ຢາກດີຢາກມີເປັນ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ແລະ ຢາກເປັນສິ່ງໃດ. ນີ້ທານໄປຈັ່ງຊັ້ນ ແລະ ຕ້ອງມີການປະກອບການຟັງທຳໄປພ້ອມ ມັນຈັ່ງຈະເຂົ້າໃຈ. ພວກທານຈັ່ງຊີ້ນະ ຈິດມັນເປັນກາງ ຈິດມັນບໍ່ມີທີ່ຕັ້ງ ບໍ່ມີທີ່ຕິດ ບໍ່ຄິດເຖິງວ່າໃນຄວາມຢາກໄດ້ນັ້ນເອງ ແມ່ນບໍ່ລະ? ມັນລືມຄວາມຢາກໄດ້. ພວກນີ້ຕາຍແລ້ວເປັນພົມ ນັ້ນແຫຼະ ເບິດອາຍຸຈາກພົມຊາດນີ້ຂຶ້ນສຸດທາວາດ ເບິດຈາກສຸດທາວາດຂຶ້ນນິບພານເລີຍ ຖ້າທານແບບນີ້ ເຂົ້າໃຈບໍ່ລະ? ເຂົາກໍບໍ່ເຮັດແຕ່ແນວດຽວດອກ ນີ້ເຫັນບໍ່ນັ້ນ? ເຂົາກໍເຮັດແນວອື່ນນຳອີກຢູ່. ພາວະນາເຂົາກໍເຮັດ ສວດມົນເຂົາກໍເຮັດ ທຳວັດເຂົາກໍເຮັດຢູ່ນີ້ແຫຼະ ເຫັນບໍ່ນີ້? ຊັ້ນແລ້ວ ປັດກວາດລານນັ້ນນັ້ນນີ້ ນັ້ນແລ້ວ ຈັ່ງວ່າບອກ ກໍສາມາດອຸທິດບຸນໃຫ້ພໍ່ໃຫ້ແມ່ໄດ້ ຈັ່ງຊັ້ນ. ອັນພວກໄປຕັ້ງໃຈ 10 ປີຈັ່ງເຮັດ 5 ປີຈັ່ງເຮັດ ຫຼືເທົ່າໃດປີຈັ່ງເຮັດຫັ້ນນະ ເຮັດເທື່ອດຽວເທົ່ານັ້ນບໍ? ແລະ ທານທີ່ມັນເພີ່ມທຸກ ກໍຄືຫວັງຜົນໃນທານ ຈັກບໍ່? ມີຈິດຜູກພັນໃນຜົນແຫ່ງທານ ຜູກພັນຄືວ່າຢາກໄດ້ນັ້ນຢາກໄດ້ນີ້ນັ້ນແຫຼະ ຢາກໄດ້ອັນນັ້ນກໍຂອງກູ ອັນນີ້ກໍຂອງກູ ຄືເຂົາມາທານໃຫ້ເຮົານັ້ນແຫຼະ. ອັນນີ້ຈັກຊ່ອຍອາຈານຄ່ານ້ຳຄ່າໄຟ ຫ້ວຍ ອີຫ່ານີ້ ມຶງຍັງມາກຳນົດໃຫ້ກູໃຊ້ຢູ່ ກູບໍ່ເອົາເດ້ ເອົາຄືນໄປແທ້ແມ່ນວ່າ ຖືກດ່າອີກ ມື້ນີ້ລະ ໃສ່ແລ້ວມັນເມືອແລ້ວບໍ່? ອີໜ້າໃຫຍ່ໆດອກ ຂີ້ຮ້າຍຂີ້ຮ້າຍດອກ ອີຫ່າ ມັນຢູ່ນີ້ລະ. ວ້າຍ ໃຫ້ກູແລ້ວກໍແລ້ວໄປເລີຍຕົວະ ມຶງຊິມາກຳນົດໃຫ້ກູໃຊ້ຈັ່ງໃດ? ນັ້ນແຫຼະເອີ້ນວ່າຜູກພັນໃນຜົນແຫ່ງທານ ຢ້ານເພິ່ນບໍ່ໃຊ້ຕາມນັ້ນຕາມນັ້ນ. ຂໍຄ່ານ້ຳຄ່າໄຟອາຈານແດ່ ຊຳລະໜີ້ສົງແດ່ນັ້ນ ໂອ້ຍ ມັນຫຼາຍໂພດ ເຊົາໆ ກູບໍ່ເອົາເດ້ວ່າ ຈັ່ງຊັ້ນແຫຼ້ວ ໃຫ້ລາວຂາດເລີຍ ຂາດເລີຍ ໄປເຮັດໃຫ້ມັນຊິນ ເຫັນໄໝ? ເຮັດໃຫ້ມັນຊິນ ຊິນໃນການສະຫຼະອອກ ຮູ້ຈັກບໍ່? ທານຄືການສະຫຼະຄວາມເຫັນແກ່ຕົວເດ້ ມັນຍັງເຫັນຢູ່ເດ້ ເຫັນບໍ່ລະ? ມັນຍັງເຫັນຢູ່ ມັນຍັງເປັນເຈົ້າຂອງຢູ່ ມັນຍັງໄປກຳນົດກົດເກນເພິ່ນໃຊ້ຢູ່. ວ້າຍ ກູໄປແຕ່ງເມຍກໍຊິເປັນຫຍັງດຽວນີ້ເນາະ? ຈັ່ງຊັ້ນລະ ມາຫຼາຍໆ ມັນ ກູຈະເອົາແມ່ງແສນຄົນ ນັ້ນແຫຼະ ຈັ່ງວ່າ ຈະໄປແບບນັ້ນ ນີ້ ທານກໍໃຫ້ມັນເປັນບຸນເປັນກຸສົນ ບຸນຄືຄວາມສະຫງົບ ກຸສົນຄືຄວາມສະຫຼາດ ບໍ່ບຽດບຽນ ແລ້ວກໍຮູ້ວິທີທາງທຳຕົວເອງໃຫ້ພົ້ນອອກຈາກຄວາມວຽນວ່າຍຕາຍເກີດ ແລ້ວເອີ້ນກຸສົນ ຈັ່ງຊັ້ນ ນັ້ນແຫຼະ ແຕ່ລະມື້ແຕ່ລະເວັນ ຫຼືມື້ໃດກໍຊ່າງຊິມາໄດ້ ທານກໍຈະໄປຫວັງຜົນໜຶ່ງ ມີໂອກາດມາສວດມົນທຳວັດນຳເຂົາເຈົ້າກໍມາ ມີໂອກາດໄດ້ເຮັດ ເອົາຕົ້ນໄມ້ຕົ້ນໄຫຼຫຍັງກໍແລ້ວແຕ່ ມາປູກໃນວັດ ຫຼືມາໃຫ້ເພິ່ນໄປປູກໝ່ອງໃດກໍແລ້ວແຕ່ ເອົາໄວ້ຫັ້ນແຫຼະ ແມ່ນບໍ່ລະ? ໂອ້ຍ ຫຼາຍຢ່າງໂພດ ອາຫານ ຈາລະ ສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງການຊ່ວຍງານໃນສາສະໜາໝູ່ນີ້ ມັນເປັນບຸນເປັນກຸສົນໄດ້ເບິດ. ກວາດລານວິຫານເຈດີຫຍັງຕ່າງໆ ທຳຄວາມສະອາດຕາມ ພວກເຈົ້າວ່າມັນບໍ່ມີອານິສົງ ອານິສົງຫ້າຢ່າງພຸ້ນເດ້ລະ ພວກທີ່ຕັດຫຍ້າ ພວກທີ່ກວາດໝ່ອງຫັ້ນໝ່ອງນີ້ໃຫ້ມັນແປນ ໃຫ້ມັນສະອາດ ເດີ່ນວັດ ລານວັດນັ້ນແຫຼະ ກວາດ ອານິສົງທີໜຶ່ງ ເມື່ອທີ່ນັ້ນສະອາດແປນຕາດີແລ້ວ ເປັນທີ່ສະບາຍໃຈ ແມ່ນບໍ່ຊັ້ນ? ໜຶ່ງ ເປັນທີ່ສະບາຍໃຈຂອງເຈົ້າຂອງເອງ. ສອງ ບຸກຄົນໃດເມື່ອມາພົບເຫັນແລ້ວກໍເປັນທີ່ສະບາຍໃຈ ແລະ ເກີດຄວາມຮົ່ມລື່ນຊຸ່ມຊື່ນ ແລະ ສະບາຍຕາເນາະ ນັ້ນແຫຼະ. ອັນທີສາມ ເທວະດາຍ່ອມລັກໃຄ່ພໍໃຈ ຈັກບັດນີ້. ອັນທີສີ່ ເມື່ອທຳແລ້ວຕົວເອງເກີດຈິດສະຫງົບ ເຂົ້າໃຈບໍ່ລະ? ອັນທີຫ້າ ຊື່ວ່າໄດ້ກະທຳຕາມຄຳສັ່ງສອນພຸດທະເຈົ້າ ເຂົ້າໃຈບໍ່? ນັ້ນແຫຼະ ສາມາດອຸທິດຜົນບຸນຕົງນີ້ໃຫ້ແດ່ມານດາບິດາ ຕະຫຼອດທັງຕ່າງໆນານາໄດ້. ອານິສົງຫ້າ ຄົນທຳຄວາມສະອາດ ຄືພະຍາຄອນກັບເມຍລາວມາຕັດແງບໆ ທັງຖຽງກັນໄປນຳ. ຕາຄອນ ພະຍາຄອນ ອຸດົມຊັບ ຫຼານອຸດົມຊັບ ແຕ່ຕອນນີ້ຊັບໄມ່ອຸດົມຊະແລ້ວ. ເພາະວ່າຫຍັງ? ຖ້າລາວໄປທານອື່ນເບິດ 50,000 ໝັ້ງ ເບິດແສນໝັ້ງ ໂອ້ ເປັນລ້ານໝັ້ງເດ້. ມາຫາເຮົາ 200 ໜຶ່ງແໝ ພະຍາຄອນແໝ ໂອ້ຍ ຊິຄຸຍ ບໍ່ມາກໍດ່າເດ້ເນາະ. ໂອ້ຍ ຢ່າງບາງ 50,000 ເດ້ອາຈານ ເພິ່ນນອນເຝົ້າຕີ 1 ຈຶ່ງໄດ້ພົບພະອາຈານນັ້ນວ່າຊັ້ນ. ເຂົາເອົາເງິນໄປເຮັດຫຍັງ? ສ້າງພະຍານາກ. ໂອ້ຍ ຈັ່ງຊັ້ນວ່າບຸນເຈົ້າ. ເອົາເງິນໄປສ້າງງູ ເຈົ້າຂອງກໍຢາກໄປເປັນງູນຳເຂົາເນາະ. ເປັນງູຕາໄປແຫຕາປານີ້ແໝ ໃຫ້ເຂົາຈັບມາເຮັດນ້ຳຮວດເຂົ້າປຸ້ນ ຈັ່ງຊັ້ນແຫຼ້ວ. ເມືອບ້ານອີ່ສ້ວມຕົວະ ນ້ຳຮວດເຂົ້າປຸ້ນ ງູຕາແຫ ອາລີໄດ ພາສານັ້ນເລີຍ. ນັ້ນແຫຼະ ຖ້າບໍ່ຟັງຈັ່ງຊີ້ ພວກເຈົ້າຊິບໍ່ເຂົ້າໃຈ. ເຖິງເຂົ້າໃຈ ເຖິງຊິເຂົ້າໃຈວ່າຈິງ ແຕ່ວ່າກໍບໍ່ອາດສາມາດທີ່ຝືນຊາວບ້ານໄດ້ ເພາະວ່າພວກເຈົ້າບໍ່ເດັດດ່ຽວເດັດຂາດ ພວກເຈົ້າບໍ່ຕັ້ງໝັ້ນ ພວກເຈົ້າບໍ່ເຊື່ອໝັ້ນໃນຄວາມຈິງ ໃນທຳເອງ. ພວກເຈົ້າຍັງຫວັ່ນໄຫວອ່ອນໄຫວໄປກັບຜູ້ອື່ນຢູ່ ແມ່ນບໍ່ລະ? ຢ້ານຜິດບ້ານຜິດເມືອງ. ຜິດໝ່ອງໃດ? ໜຶ່ງ ເຮົາບໍ່ໄປທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນຢູ່ໃນບ້ານໃນເມືອງນັ້ນ ມັນຊິຜິດໝ່ອງໃດ ກໍເຮັດໂລດລະ. ລອຍອອກມາເຮັດຢູ່ໝ່ອງນີ້ກໍໄດ້ຕົວະ ແມ່ນບໍ່ຊັ້ນ? ແຕ່ວ່າຂ້າເຮັດຢູ່ຫັ້ນ ບໍ່ເຮັດຢູ່ຫັ້ນ ໂອ້ຍ ກໍເບິ່ງເອົານັ້ນແຫຼະ. ພວກຢູ່ໃນວັດມັນພາກັນເຮັດແມ່ງ ຈັກຊື້ເລກຊື້ຫຍັງໄປ ກິນນົມກິນຫຍັງ ຍ່າງໄປນຳທົ່ງນຳທາງ ຍ່າງກິນໄປ ມັນຊິໄປສຶກສາຫາໂຄດພໍ່ໂຄດແມ່ຫຍັງເນາະ. ຊັ້ນລະ ຜູ້ເຂົາເຈົ້າຮູ້ ເຂົາເຈົ້າບອກໂຕ່ງໆຢູ່ນີ້ກໍຍັງຊິ ໂອ້ຍ ຢ້ານເຂົາວ່າໂລດ. ເຈົ້າຂອງໂງ່ເຂົາກວ່າເຂົາອີກ ຮູ້ແທ້ໆຍັງບໍ່ກ້າເຮັດເນາະ. ໜີອອກມາໂລດໄປຫຍັງ? ຊິໄປແຄຫຍັງ ເຮົາບໍ່ໄດ້ໄປທຳລາຍໃຜແໝ ແມ່ນບໍ່ຊະ? ນັ້ນແຫຼະ ມັນບໍ່ທຳມະດາເດ້ ແນວມື້ນີ້ ຊິວ່າຊິຕັດສິນໃຈອອກມາເອົາທຳເປັນໃຫຍ່ໄດ້ ເອົາຄວາມຈິງເປັນໃຫຍ່. ບາງຄົນ ໂອ້ຍ ທຳມະດາບໍ ບໍ່ກ້າມາປະຕິບັດທຳຢູ່ນີ້ ບໍ່ກ້າມາທຳບຸນຢູ່ນີ້ ຢ້ານພໍ່ທ່ານທາງນັ້ນບໍ່ໃຫ້ເຜົາ. ເບິ່ງດູຫາ ປາດໂທ້ ຕາຍແລ້ວມັນຍັງຫ່ວງຢູ່ ມັນຍັງຫ່ວງ ຢ້ານເຂົາບໍ່ໃຫ້ເຜົານຳຢູ່. ເຜົາບໍ່ເຜົາກໍຊ່າງ ໂຄດພໍ່ໂຄດແມ່ ເປັນຫຍັງ? ໃຫ້ມັນສະອອກທົ່ວບ້ານ ໃຫ້ມັນເນົ່າເໝັນຢູ່ຫັ້ນ ເປັນຫຍັງເນາະ? ແມ່ນບໍ່ຊັ້ນ? ຈັ່ງຊັ້ນຕົວະ ມັນທຳມະດາບໍ? ຄືນັ້ນແຫຼະ ຄືບໍ່ຮູ້ຈັກຫຍັງ ມືດຕຶບ ພວກນີ້ ນັ້ນແຫຼະ. ຢ້ານເຂົາບໍ່ໃຫ້ເຜົາ ຢ້ານຄົນມາງານສົບເຈົ້າຂອງພະນະ. ໂອ້ຍ ມຶງຊິມາຈັ່ງໃດ? ຄົນມີຄວາມຄິດແບບນັ້ນ ຕາຍປຶບມຶງລົງນະລົກໂລດ ແມ່ນບໍ່ຊັ້ນ? ກັງວົນເລົາຮ້ອນຢູ່ຈັ່ງຊັ້ນ ລົງນະລົກເລີຍ ເປດເລີຍ ສຸລະກາຍໄປເລີຍ. ຈະໄປຝັນວ່າຈະໄດ້ຂຶ້ນສະຫວັນ ອັນຄວາມຄິດບໍ່ເອົາທຳເປັນໃຫຍ່ໄດ້ ເຫັນບໍ່ລະ? ຊັ້ນແລ້ວ ນັ້ນແຫຼະ ຖ້າວ່າຄົນທີ່ຈິງແລ້ວບໍ່ເຄີຍສົນໃຈເລື່ອງບຸນເລື່ອງບາບ ເຂົ້າເຖິງຈິດເຖິງໃຈເດ້. ແຕ່ວ່າເວລາຊິເວົ້າເອົາຊະນະກັນ ນະ ອີບາບໃຫຍ່ເອີຍ ໂລດເດ້ເນາະ. ໂອ້ຍ ອີຄົນບຸນ ວ່າ ໂອ້ຍ ບໍ່ໄດ້ສົນໃຈເຂົ້າຈິດເຂົ້າໃຈອີ່ຫຼີເດ້ ແຕ່ວ່າຫັ້ງເວົ້າ ເວລາຊິເວົ້າເອົາຊະນະກັນ ເວລາຊິສາບແຊ່ງກັນ ເວລາເຂົາໄປພາວະນາໝ່ອງຫັ້ນໝ່ອງນີ້ ພາກັນມື່ນຫູມື່ນຕາແດ່ເດີ ວ່າ ແມ່ນບໍ່ຊັ້ນ? ເຈົ້າຂອງຫັ້ງຫຼັບສະໜິດເລີຍ ບໍ່ໄດ້ຮູ້ຈັກຫຍັງເດ້. ຄືຈັ່ງນີ້ເຂົາມາພາວະນາຢູ່ນີ້ ມື່ນຫູມື່ນຕາແດ່ເດີ ວ່າຊັ້ນ. ໂອ້ຍ ຜູ້ມັນມື່ນຫູມື່ນຕາພຸ້ນ ລູກກໍຍັງຕິດຢາຢູ່ເນາະ ຍັງຖົກຍັງຖຽງກັນ ຍັງຫຼາຍແບບນາ ຢູ່ໃນບ້ານໃນເຮືອນເຂົານັ້ນແຫຼະ. ແຕ່ຜົວກັບເມຍກໍຍັງຜິດກັນຢູ່ໃນຫັ້ນຢູ່ ບາດຊິມາເວົ້າເລື່ອງທຳມະບາດນີ້ ພຸ້ນ ພະນັ້ນບໍ່ດີ ພະນີ້ບໍ່ດີ ວ່າເດ້ເນາະ. ບໍ່ຟ້າວຈັກມື່ນຫູມື່ນຕາເດີ ວ່າເດ້. ໂອ້ຍ ອັນຜູ້ດີມັນຄືບໍ່ບວດບຸເນາະ ຈັ່ງຊັ້ນແຫຼ້ວ. ມຶງຊິເກັ່ງສ່ຳເນນນະໂມກູບໍ່ລະ? ເນນນະໂມກູມັນບວດເດ້. ຕອນນີ້ໄປຖູດົງສ່ຳຕົວບໍ່ຈັກ ຖູດົງ ຖູປ່າ ຖູນ້ຳ ຖູຫ້ວຍ ດຽວນີ້ມັນຖູໄປນຳຫ້ວຍນຳປ່ານຳດົງພຸ້ນ. ຢູ່ໂຊກໄຊ ວັດປ່າຫຸບໃຫຍ່ນຳອັນພະອາຈານດັອກເຕີນົນພຸ້ນ ດັອກເຕີນົນ ວັດປ່າຫຸບໃຫຍ່ ອາພາກາໂລ ຢູ່ໂຄລາດພຸ້ນ. ຖູປ່າ ຖູດົງ ຖູຫ້ວຍ ຖູຫຍັງໄປຢູ່ພຸ້ນ ຖູສະບູ ຊຳບໍ່ອາບນ້ຳ ກໍເລີຍຫາກໜາວໆ ມັນຍັງຂີ້ຄ້ານອາບນ້ຳຢູ່ແລ້ວ ບໍ່ຖູແຕ່ສະບູລະຄື ສູ້ເນນນ້ອຍກໍບໍ່ໄດ້ ຢ່າມາຂີ້ຄຸຍ ເຈົ້າຂອງກໍບໍ່ບວດ ໄປຫາຕຳໜິວ່າຜູ້ນັ້ນບໍ່ດີ ຜູ້ນີ້ບໍ່ດີ ພຸ້ນ ຕຳໜິໃສ່ພະພຸ້ນເດ້ ທຳມະດາບໍ ເຈົ້າຂອງຍັງນອນເຝົ້າຫູຍ່ຽວຢູ່ ໂອ້ຍ ອີຫ່າບັກຫ່າມເອີຍ ມັນຊິເກັ່ງສ່ຳໃດດຽວນີ້ ອອກຈາກຫູຍ່ຽວກໍບໍ່ໄດ້ຢູ່ເນາະ ແມ່ນວ່າຕາສິນ ຕາສິນກໍບໍ່ໄດ້ເກັ່ງສ່ຳນະໂມເດ້ນັ້ນນະ ແຕ່ເກັ່ງກໍບວດແລ້ວຕົວະປານນີ້ເນາະ ແລ້ວເບິ່ງອັນເມຍເພິ່ນກໍ ໂອ້ຍ ຄືຮິບໂປຂຶ້ນອືດນີ້ ເນົ່າໆ ຈັກແມ່ນຫຍັງ ຂາກໍແຢ່ງພ້ອມ ເວລາຍ່າງກໍດິບດັບດິບດັບໄປຂ້າງໜຶ່ງ ຖຽງແຕ່ກັນ ເຮັດຕາມິງກິ້ງໃສ່ແຕ່ກັນ ເປັນຕາຖຽງ ດັກຕາສິນກໍຫູໜວກກວ່ານີ້ ເລີຍເວົ້າດັງ ທີ່ຈິງເຂົາບໍ່ຖຽງກັນດອກ ເຂົາເວົ້າດັງຊື່ໆ ເຂົາວ່າເວົ້າຈັ່ງຊັ້ນກໍບໍ່ຮູ້ຍິນເວີຍເນາະ. ນັ້ນແຫຼະ ໄອ້ພວກວ່າຜູ້ນັ້ນບໍ່ດີ ຜູ້ນີ້ບໍ່ດີ ໄປວ່າໃສ່ໝູ່ພະພິກສຸສົງອົງເຈົ້າ ເຈົ້າຂອງກໍຍັງບໍ່ບວດ ມັນຊິດີແມ່ໝົດທາງໃດເນາະ ສາສະໜາເສື່ອມຈັ່ງຊັ້ນຈັ່ງຊີ້ ເສື່ອມຫາແມ່ມຶງບໍ ກໍເສື່ອມນຳມຶງບໍ່ບວດນັ້ນແຫຼະ ມຶງລອງມາບວດເບິ່ງດູ ມັນຊິເສື່ອມຢູ່ບໍ່ວະເນາະ ບວດແມ່ງເບິດປະເທດນີ້ ເບິ່ງດູມັນຊິເສື່ອມຢູ່ບໍ່ນີ້ ມັນເສື່ອມເພາະວ່າຜູ້ບໍ່ບວດ ແມ່ນບໍ່ລະ? ຜູ້ບໍ່ບວດເດ້ມາຄຸມຄົນ ຫາວ່າພະບໍ່ດີ ໄປຄຸມເຂົາເຈົ້າສຶກ ໄປຫາເລື່ອງໃສ່ເຂົາເຈົ້າ ມັນບໍ່ໄດ້ເສື່ອມເພາະວ່າພິກສຸນັກບວດເດ້ ເສື່ອມເພາະວ່າຜູ້ບໍ່ບວດ ໄປຫາກົດໝາຍມາໃສ່ ໄປຫານັ້ນຫານີ້ມາໃສ່ມາໄລ່ ຕັ້ງແຕ່ກີ້ເຮົາກໍອ່ອນ ເຮົາກໍຍອມ ເຮົາກໍເຂົ້າໃຈວ່າເຂົາຊິມີຄວາມເປັນຄົນນີ້ຈັກໜ້ອຍ ແມ່ນບໍ່ລະ? ດຽວນີ້ມຶງມາໂລດ ຢາກຖືກຕີນກູ ມຶງມາ ດຽວນີ້ກູບໍ່ສົນແລ້ວ ໂອ້ ເວົ້າກັບເດຍລະສານພານຂະໜາດນັ້ນ ບໍ່ເວົ້າ ຢາກບໍ່ບາດນີ້ ຕີນໃຫ້ໂລດເນາະ ພະເຮົາຄືກັນ ອະນຸຍາດເລີຍ ອະນຸຍາດໃຫ້ຖືໄມ້ເທົ້າ ເປັນໄມ້ໄຜ່ດິບໆ ໜັກໆ ຍາວປະມານ 2 ເມດ ເອົາໄວ້ປ້ອງກັນຕົວ ຢາກບໍ່ ມີບັນຫາມາຟາດກົກຫູມັນໂລດ ກູເອົາຈິງເດ້ ກູບໍ່ໄດ້ສະອອນສູເດ້ບາດນີ້ ກໍໃນເມື່ອມັນບອກບໍ່ໄດ້ແລ້ວ ອະນຸຍາດທຸກອົງຢູ່ໃນນີ້ ຟາດກົກຫູມັນໂລດ ສັກແດບໆໆໆ ກໍເອົາປ້ອງກັນຕົວ ໄມ່ຜິດວິໄນ ຮູ້ຈັກບໍ່? ເອົາ ພຸດທະເຈົ້າວ່າໃຫ້ປ້ອງກັນຕົວເດ້ເນາະ ເຂົາອ່ານຊ້ຳບໍ່ລະນັ້ນນະ ອະນຸຍາດໃຫ້ພິກສຸຖືໄມ້ເທົ້າ ຮູ້ຈັກບໍ່ລະ? ເອົາໄວ້ປ້ອງກັນຕົວແມ ເພື່ອງູ ເພື່ອນັ້ນເພື່ອນີ້ ຮູ້ຈັກບໍ່ລະ? ອັນຕົວ ອັນເວົ້າຫົວໆນີ້ ບໍ່ຈິງເດ້ນີ້ ເລື່ອງຈິງເດ້ນີ້ ຮູ້ຈັກບໍ່ລະ? ຫົວເອົາອີ່ຫຼີເດ້ນີ້ ແຫຼະ ໃຫ້ທຸກຄົນທີ່ຟັງກັນ ພວກເຈົ້າພິຈາລະນາເບິ່ງເອົາເດີ ງານສົບແຕ່ລະມື້ແຕ່ອັນ ເບິດ 200,000 300,000 ເປັນໜີ້ກັນມາລຶງທັງຖື ເຜົາແລ້ວໆເລີຍເດ້ ບໍ່ໄດ້ມີຫຍັງ ວ່າເຮົາເຜົາໃຫ້ເບິ່ງລະ ວ່າເຮົາປິດບັງວ່າຊັ້ນ ວ່າ ໂອ້ຍ ພະຢູ່ນັ້ນຕາດເຄັ່ງຕາຍ ປິດບັງຄັກເນາະ ວ່າຊັ້ນ ປິດບັງແມ່ມຶງບໍ ກູແຊອອກທົ່ວໂລກໂລດ ຄົນເບິ່ງ 3,600,000 ພຸ້ນ ໂອ້ຍ ພວກບໍ່ມີຕາ ພວກຕາບອດເນາະ ບອດສະໜິດເດ້ພວກນີ້ ແມ່ນບໍ່? ແທັກຊີຄົນເບິ່ງມຶງມື້ດຽວເທົ່າໃດ? 360,000 ບໍ? ຈາກນີ້ມາ 3,600,000 ແລ້ວ ປິດບັງຫາແມ່ມຶງບໍ? ໂອ້ຍ ລູກເຂົາອີສານດ້ານປຶກ ແຕ່ຢາກຫົວເນາະ ສັນດານປຶກຄັກ ປຶກຄັກ ບໍ່ມີຕາ ບໍ່ມີຫຍັງເບິ່ງອີ່ຫຼີເດ້ ເບິ່ງ ເຮົາເບິ່ງເປັນ ເຮົາເຮັດໃຫ້ເປັນຕົວຢ່າງຫັ້ນນະ ບໍ່ເສຍເງິນຈັກບາດ ເສຍແຕ່ຕອນເປັນຢູ່ຫັ້ນແຫຼະ ຄືຄ່ານ້ຳມັນແລ່ນໄປແລ່ນມາ ຄ່າໝໍໄປຮັກສາກັນ ແມ່ນບໍ່ຊັ້ນ? ຕາຍແລ້ວກະຈູດເທົ່ານັ້ນຕົວະ ກໍໄປເຊົ່າອັນຫີບຫຍັງ ເຕົາຖ່ານເຂົາເຈົ້າມາເຜົາຄົນ ໄປເຊົ່າໃຫ້ຄ່າເສຍຫາຍເພິ່ນ 1,000 ເທົ່ານີ້ ພວກເຈົ້າຢາກໄດ້ບຸນຫຼາຍ ໃສ່ເຜົາ ສວດຈັກ 100 ມື້ເດີ ໃສ່ຊອງມື້ລະແສນ ໄດ້ຫຼາຍ ເບິ່ງດູມັນຊິຂາຍນາໝ່ອງໃດ ບໍ່ສະບັດສະໄຫວວ່າເນາະ ນັ້ນແຫຼະ ເອົາ ສະມາທານ.